ນະມັດຖຸ ຣະຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍເຊັ່ນເກົ່າ. ມື້ນີ້ກະເປັນວັນທີ 10 ເດືອນ 4 ປີ 2025 ເນາະ, ກະບໍ່ໄດ້ມາສົນທະນາປາໄສທຳມະກັບຍາດໂຍມເປັນເວລາດົນແລ້ວ, ເນື່ອງຈາກວ່າຕິດພາລະກິດ ໄດ້ໄປຮັບທານສະແດງທຳໃນສະຖານທີ່ຕ່າງໆ. ມື້ນີ້ກະຫາກໍກັບມາຈາກເມືອງປາກລາຍ ມາຮອດວັດຊ່ວງປະມານ 4 ໂມງ 5 ໂມງແລງ, ກໍເລີຍວ່າພໍມີໂອກາດ ພໍມີເວລາ ທີ່ຈະໄດ້ມາຮ່ວມກັນສົນທະນາປາໄສ. ບໍ່ຮູ້ວ່າສຽງໄດ້ຍິນຫຼືບໍ່, ຖ້າຫາກວ່າໄດ້ຍິນຫຼືບໍ່ໄດ້ຍິນແບບໃດກະຊ່ອຍຄອມເມັນເຂົ້າມາແດ່ເນາະ. ຈະເລີນພອນໂຍມແມ່ອອກຕຸ້ຍ, ກາບນະມັດສະການພະອາຈານ, ໂຍມແມ່ທາ ແລະກະທ່ານອື່ນໆ. ຫາກເຂົ້າມາແລ້ວ ໄດ້ຍິນສຽງ ຫຼືບໍ່ໄດ້ຍິນສຽງ ກະຊ່ອຍຄອມເມັນເຂົ້າມາບອກແດ່ເດີ. ກະຢ່າລືມແຊໄປໃຫ້ຄົນອື່ນໄດ້ມາຮ່ວມກັນສົນທະນາປາໄສທຳມະ. ທ່ານໃດມີບັນຫາທີ່ຈະນຳມາຮ່ວມກັນສົນທະນາໃນມື້ນີ້ ກະສາມາດຖາມເຂົ້າມາໄດ້ເນາະ, ກະຈະຮ່ວມກັນສົນທະນາກັນໃນຄ່ຳຄືນຂອງມື້ນີ້ຕາມສົມຄວນ. ຈະເລີນພອນແມ່ຈອຍ ແກ້ວພູທອນ ແກ້ວຫອມມາເນາະ. ຈະເລີນພອນໂຍມວີລະເພັນ ພຸດທາ. ຈະເລີນພອນຍາດໂຍມທຸກທ່ານທີ່ເຂົ້າມາແລ້ວ. ແມ່ຈອຍເພິ່ນບອກວ່າໄດ້ຍິນສຽງແຈ້ງດີຂະນ້ອຍ, ສາທຸ. ຈະເລີນພອນໂຍມສົມສັກ ວົງຄຳນະ. ນະມັດສະການພະອາຈານແຊມ ເຕຊະວະໂລ, ສຽງກຳລັງພໍດີ. ຈະເລີນພອນ ສາທຸ. ນ້ອງຕາວັນລຸ້ງ, ໂຍມມະນີພາ. ຫາກທ່ານໃດເຂົ້າມາແລ້ວ ກະຢ່າລືມແຊໄປເປັນທຳມະທານເນາະ ແລະ ຖ້າຫາກມີຄຳຖາມປະເດັນໃດປະເດັນໜຶ່ງ ທີ່ຈະພໍມາທຳຄວາມເຂົ້າໃຈກັນໄດ້ ກະສາມາດຖາມເຂົ້າມາໄດ້. ຈະເລີນພອນພໍ່ຂວັນ, ໂຍມວຽງຄອນເນາະ, ຍາດໂຍມຄົນອື່ນໆທີ່ເຂົ້າມາ. ດຽວລໍຖ້າເວລາໜ້ອຍໜຶ່ງ ຈັກໜ້ອຍເນາະ, ໃຫ້ຍາດໂຍມເຂົ້າມາເພີ່ມກ່ອນ ຈັ່ງຄ່ອຍມາຮ່ວມກັນສົນທະນາກັນ. ແຕ່ວ່າທ່ານໃດທີ່ມີຄຳຖາມກະສາມາດຄອມເມັນເຂົ້າມາກ່ອນໄດ້ເດີ. ທາງບ້ານນາຄຳ ສຽງຊັດເຈນດີຂະນ້ອຍ. ໂອ້ ສາທຸ. ຊິແມ່ນຍາດໂຍມບ້ານນາຄຳ ເມືອງໜອງບົກເນາະ. ບໍ່ໄດ້ມາຮ່ວມສົນທະນາດົນ ນັບຕັ້ງແຕ່ພຸ້ນແຫຼະເນາະ, ກ່ອນໜ້າທີ່ຈະໄປສີລັງກາ. ກັບມາຈາກສີລັງກາແລ້ວກະມີກິດຕໍ່ ກິດຫຼາຍບ່ອນ ແລ້ວກະໄປກຳປູເຈຍ. ໄປກຳປູເຈຍມາຮອດວັນທີ 7 ກະໄດ້ເດີນທາງໄປຫີນບູນ. ວັນທີ 8 ກັບມາກະຂຶ້ນປາກລາຍ. ກັບມາຈາກປາກລາຍມື້ນີ້ມາຮອດ ເພາະວ່າເວລາກະຍັງພໍມີຢູ່ ກະເລີຍວ່າມາສົນທະນາຈັກໜ້ອຍກະຍັງດີເນາະ, ຢ້ານຍາດໂຍມລືມ ຢ້ານຍາດໂຍມລືມ. ເພາະວ່າປົກກະຕິຊ່ວງໃດທີ່ບໍ່ໄດ້ມີກິດ ກະຈະມາຮ່ວມກັນສົນທະນາເປັນປະຈຳ ໃນຊ່ວງເວລາປະມານ 8 ໂມງ. ມີຄຳຖາມຂໍ້ໃດກະຄອມເມັນເຂົ້າມາຖາມໄດ້ເດີ, ຄອມເມັນເຂົ້າມາຖາມໄດ້ ຫຼືຄຳຖາມໃດທີ່ເຄີຍຖາມໄປກ່ອນໜ້າທີ່ຍັງບໍ່ໄດ້ຕອບໃຫ້ ກະສາມາດຖາມເຂົ້າມາອີກລອບ. ເອົາລະເນາະ, ກະຜ່ານໄປປະມານ 5 ນາທີແລ້ວ, ກະຈະເອົາຄຳຖາມທີ່ເພິ່ນຖາມໄວ້ກ່ອນໜ້ານີ້ມາຖາມ ມາຕອບໃຫ້ເນາະ. ກາບພະອາຈານ, ຂ້ານ້ອຍຂໍຖາມແດ່, ໝໍປົວແຂ້ວຜູ້ຍິງສາມາດປົວແຂ້ວໃຫ້ຄູບາອາຈານໄດ້ບໍ່? ເປັນຄຳຖາມ, ເພິ່ນບອກວ່າ ໝໍປົວແຂ້ວຜູ້ຍິງສາມາດປົວແຂ້ວ ຄືສາມາດຖອນແຂ້ວ, ສາມາດອຸດແຂ້ວ, ອັດແຂ້ວໃຫ້ກັບພະສົງອົງຄະເຈົ້າ, ໃຫ້ກັບຄູບາອາຈານໄດ້ບໍ່? ອັນນີ້ເປັນຄຳຖາມເນາະ. ຄວາມຈິງແລ້ວເນາະ ເລື່ອງນີ້ກະຍັງເປັນເລື່ອງທີ່ຍັງມີຫຼາຍໆຄົນທີ່ເຂົ້າໃຈແຕກຕ່າງກັນໄປ. ບາງຄົນກໍເຂົ້າໃຈວ່າໄດ້, ບາງຄົນກໍເຂົ້າໃຈວ່າບໍ່ໄດ້. ຜູ້ຍິງເປັນໝໍບໍ່ຄວນຮັກສາພະ ຈັ່ງຊີ້ເປັນຕົ້ນ. ຖ້າຫາກທ່ານໃດເຄີຍໄດ້ເອົາໜັງສືວິໄນພະທີ່ໂຍມຄວນຮູ້ ທີ່ອາດຕະມາໄດ້ເຮັດເອົາໄວ້ໄປອ່ານ ກໍຄົງຈະພໍເຂົ້າໃຈແລ້ວເນາະ. ແຕ່ສຳລັບທ່ານໃດທີ່ຍັງບໍ່ເຄີຍໄດ້ອ່ານ ກໍຈະເວົ້າໃຫ້ຟັງກັນແລ້ວກັນເນາະ. ເວົ້າເລື່ອງຜູ້ຍິງກັບພະນະ ມັນຈະມີໂທດແບບໃດ ມີຄຸນແບບໃດ ອັນນີ້ກໍມາຟັງນຳກັນ. ເພິ່ນຖາມວ່າພະໄປປົວແຂ້ວຢູ່ໃນຄລີນິກເປັນຕົ້ນນີ້ນະ, ຫາກໝໍ ຫາກພະຍາບານເປັນຜູ້ຍິງນີ້ ສາມາດປົວແຂ້ວພະໄດ້ບໍ່? ອັນນີ້ກໍຕອບວ່າໄດ້ເນາະ, ຕອບວ່າໄດ້. ບໍ່ມີຫ້າມດອກວ່າໝໍຜູ້ຍິງຫ້າມປົວພະ, ໝໍຜູ້ຍິງຫ້າມຮັກສາພະ, ບໍ່ມີຫ້າມ. ແຕ່ວ່າຖ້າຫາກວ່າມີການຖືກເນື້ອຕ້ອງໂຕກັນລະຫວ່າງພະກັບໂຍມຜູ້ຍິງ ຈະມີໂທດຂໍ້ໃດແດ່? ພະສາມາດເປັນອາບັດໄດ້ບໍ່ ຫຼື ປະການໃດ? ອັນນີ້ເຮົາຕ້ອງມາທຳຄວາມເຂົ້າໃຈໂຕນີ້. ໃນສິກຂາບົດໂດຍຕົງ ໃນຄຳພີມະຫາວິພັງ ໃນປາຕິໂມກເນາະ, ພະພຸດທະເຈົ້າໄດ້ປັບອາບັດພະພິກຂຸຜູ້ມີຄວາມກຳໜັດ ຢາກຈະຈັບຕ້ອງກາຍຜູ້ຍິງ, ມີຄວາມພະຍາຍາມໃນການຈັບຕ້ອງກາຍຜູ້ຍິງ ຈະເປັນອາບັດສັງຄາທິເສດ. ອັນນີ້ເວົ້າເລື່ອງພະໄປຈັບແມ່ອອກ. ຫາກວ່າພະນີ້ນະ ມີຄວາມກຳໜັດ ມີຄວາມຍິນດີໃນການຈະຈັບຕ້ອງເຂົາ, ພະຍາຍາມເພື່ອຈັບຕ້ອງເຂົາ, ຫາກຖືກຕ້ອງຮ່າງກາຍຜູ້ຍິງໂດຍຕົງ ເປັນອາບັດສັງຄາທິເສດ. ຫາກຖືກເສື້ອຖືກຜ້າເຂົາ, ຖືກຂອງທີ່ເນື່ອງດ້ວຍກາຍເຂົາ, ບໍ່ວ່າຈະເປັນປະຫຼັກແຂນ, ບໍ່ວ່າຈະເປັນອີ່ຫຍັງກໍຕາມແຫຼະ ທີ່ເນື່ອງດ້ວຍກາຍ, ບໍ່ແມ່ນກາຍໂດຍຕົງ, ຕ້ອງອາບັດທຸລະໄຈເນາະ. ຫາກວ່າເອົາຂອງຂອງຕົວເອງນີ້ນະ, ເອົາເສື້ອ ເອົາຜ້າກໍຕາມ, ເອົາບາດກໍຕາມ, ໄປຖືກຕ້ອງຂອງເນື່ອງດ້ວຍກາຍເຂົາອີກເທື່ອໜຶ່ງ ເປັນອາບັດທຸກກົດເນາະ. ໂຍນໃບໄມ້, ໂຍນເຈ້ຍ, ໂຍນຫຍັງໃສ່ຜູ້ຍິງ ເປັນອາບັດທຸກກົດ. ນັ້ນສະແດງໃຫ້ຮູ້ວ່າ ຖ້າຫາກພະນີ້ມີຄວາມກຳໜັດຍິນດີ ຢາກຈະຈັບຕ້ອງຮ່າງກາຍເຂົາ, ເຮັດຈັ່ງໃດກໍບໍ່ພົ້ນຈາກອາບັດ. ຄັນເອົາກາຍໄປແຕະຕ້ອງກາຍເຂົາໂດຍຕົງ ເປັນອາບັດສັງຄາທິເສດ. ເອົາກາຍຂອງຕົວເອງໄປຕ້ອງຂອງເນື່ອງດ້ວຍກາຍເຂົາ ເປັນອາບັດທຸລະໄຈ. ເອົາຂອງເນື່ອງດ້ວຍກາຍຂອງຕົວເອງໄປຖືກຕ້ອງຂອງເນື່ອງດ້ວຍກາຍຂອງເຂົາ ເປັນອາບັດທຸກກົດ. ອັນນີ້ສຳລັບຜູ້ຍິງເນາະ. ຫາກມີຄວາມກຳໜັດຍິນດີຢາກຈັບຕ້ອງກາຍເຂົາ, ໄປຈັບຕ້ອງກາຍກະເທີຍ ເປັນອາບັດທຸລະໄຈ. ໄປຈັບຕ້ອງກາຍກະເທີຍໂດຍຕົງ ເປັນອາບັດທຸລະໄຈ. ພະນີ້ນະ ບໍ່ແມ່ນແຕ່ຜູ້ຍິງເດ້, ກະເທີຍກໍເປັນອາບັດໄດ້ເນາະ. ໄປຈັບເສື້ອຜ້າຂອງເນື່ອງດ້ວຍກາຍຂອງກະເທີຍ ເປັນອາບັດທຸກກົດ. ເອົາຂອງເນື່ອງດ້ວຍກາຍ ຖືກຕ້ອງຂອງເນື່ອງດ້ວຍກາຍຂອງກະເທີຍ ເປັນອາບັດທຸກກົດ. ໂຍນດອກໄມ້ໃບໄມ້ເປັນຕົ້ນໃສ່ເຂົາ ກໍເປັນອາບັດທຸກກົດ. ກະເທີຍກໍເປັນອາບັດຄືກັນ. ຜູ້ຊາຍບາດນີ້ ມີຄວາມກຳໜັດຍິນດີພໍໃຈ ຢາກຈັບຕ້ອງຜູ້ຊາຍ, ຈະຈັບຕ້ອງສ່ວນໃດຂອງຜູ້ຊາຍກໍຕາມ ເປັນອາບັດທຸກກົດທັງໝົດ. ຈັບຕ້ອງກາຍ, ຈັບຕ້ອງຂອງເນື່ອງດ້ວຍກາຍ, ເອົາຂອງເນື່ອງດ້ວຍກາຍຂອງຕົວເອງ ແຕະຕ້ອງຂອງເນື່ອງດ້ວຍກາຍຂອງເຂົາ ເປັນອາບັດທຸກກົດທັງໝົດເລີຍຜູ້ຊາຍເນາະ. ພິກຂຸມີຄວາມກຳໜັດຍິນດີຈັບຕ້ອງກາຍສັດເດຍລະສານ ເປັນອາບັດທຸກກົດ. ຈະໄປຈັບໝາແມວໂຕແມ່ ເປັນອາບັດທຸກກົດໝົດເລີຍເນາະ. ຕົວຜູ້ກໍຕາມ ຖ້າຫາກວ່າມີຄວາມກຳໜັດຍິນດີຢາກຈັບຕ້ອງ ເປັນອາບັດທຸກກົດ. ຈັບກ້ອງຂອງເນື່ອງດ້ວຍກາຍຂອງສັດເດຍລະສານ ເປັນອາບັດທຸກກົດຄືກັນເລີຍ. ເພາະສະນັ້ນ ຫາກພະຄິດບໍ່ດີເນາະ ຢາກຈະຈັບຕ້ອງກາຍເຂົາ, ພະຍາຍາມເພື່ອຈັບຕ້ອງກາຍຂອງຜູ້ຍິງກໍຕາມ, ກະເທີຍກໍຕາມ, ຜູ້ຊາຍກໍຕາມ, ສັດເດຍລະສານກໍຕາມ, ເປັນອາບັດທັງໝົດ ບໍ່ພົ້ນ ຫາກພະຄິດບໍ່ດີ. ແຕ່ຖ້າຫາກວ່າ ເຖິງແມ້ວ່າພະຢາກຈັບຕ້ອງເຂົາ ແຕ່ບໍ່ໄດ້ໜຶ່ງຕິງອີ່ຫຍັງເລີຍ, ເຖິງແມ່ນວ່າຜູ້ຍິງນີ້ຈະເອົາມືມາຈັບຕ້ອງກາຍຂອງພະ, ກະເທີຍຈະເອົາມືມາຈັບຕ້ອງກາຍຂອງພະ, ຜູ້ຊາຍຈະເອົາມືມາຈັບຕ້ອງກາຍຂອງພະ ຫຼື ສັດເດຍລະສານມາຖືກຕ້ອງພະ, ແຕ່ພະນີ້ນະ ບໍ່ໄດ້ໜຶ່ງ ບໍ່ໄດ້ຕິງ ບໍ່ໄດ້ພະຍາຍາມເພື່ອທີ່ຈະຕອບໂຕ້ສຳຜັດທີ່ເຂົາຍື່ນມືເປັນຕົ້ນເຂົ້າມາຈັບເລີຍ, ພະບໍ່ເປັນອາບັດ. ເຖິງພະຈະຍິນດີພໍໃຈ ພະກໍບໍ່ເປັນອາບັດ. ອັນນີ້ຕ້ອງເບິ່ງແນວນີ້ກ່ອນເດ້. ຫາກເຮົາເວົ້າເລື່ອງຂອງທຳມະວິໄນ, ຢ່າໄປເອົາຄວາມຄິດຂອງຄູບາອາຈານອົງໃດອົງໜຶ່ງມາຕັດສິນເທື່ອ, ເພາະຕອນນີ້ເຮົາກຳລັງເວົ້າເລື່ອງຂອງທຳມະຄຳສອນ, ບໍ່ໄດ້ແມ່ນເລື່ອງຂອງຄູບາອາຈານ. ເພາະວ່າຄູບາອາຈານແຕ່ລະຄົນແຕ່ລະທ່ານນີ້ ໄປຟັງມາຕ່າງກັນ, ເມື່ອຟັງມາຕ່າງກັນກໍມີຄວາມຄິດຄວາມເຫັນທີ່ແຕກຕ່າງກັນ, ແຕ່ບໍ່ໄດ້ໝາຍຄວາມວ່າຄວາມຄິດຂອງຄູບາອາຈານທ່ານນັ້ນໆຈະຖືກຕ້ອງ. ເຮົາກໍເລີຍຕ້ອງເອົາຫຼັກທີ່ພະພຸດທະເຈົ້າບັນຍັດເອົາໄວ້. ເມື່ອພະພຸດທະເຈົ້າບັນຍັດເອົາໄວ້ແບບໃດ ເຮົາກໍຕ້ອງຖືຕາມແບບນັ້ນ. ເຈົ້າຈະຊອບໃຈຫຼືບໍ່ຊອບໃຈກໍຕາມແຕ່ ພະພຸດທະເຈົ້າບັນຍັດກໍຄືເປັນແບບນັ້ນເນາະ. ສະຫຼຸບໃຫ້ກ່ອນວ່າ ຫາກພະນີ້ນະ ບໍ່ໄດ້ມີຄວາມພະຍາຍາມທີ່ຈະຈັບຕ້ອງກາຍຜູ້ຍິງ, ກະເທີຍ ຫຼື ຜູ້ຊາຍເປັນຕົ້ນເລີຍ, ເຖິງຈະຍິນດີຢາກຈະຖືກຈັບຕ້ອງຢູ່ ແຕ່ບໍ່ໄດ້ພະຍາຍາມເລີຍ, ພະບໍ່ເປັນອາບັດເນາະ. ເຊັ່ນວ່າແມ່ອອກນີ້ນະ ອ້າວ ໄປແອບມັກພະອົງໜຶ່ງ, ພະອົງນີ້ກໍຫຼໍ່ໆ ເຫັນພະມາກໍໂດດກອດ ໂດດຈູບ ໂດດຫອມແກ້ມເລີຍ. ພະກໍຍິນດີອີກທີ່ເຂົາມາຫອມແກ້ມ, ແຕ່ບໍ່ໄດ້ພະຍາຍາມ ບໍ່ໄດ້ຕິງເນື້ອຕິງໂຕໃຫ້ເຂົາຕອບໂຕ້ເຂົາເລີຍ, ພະກໍຍັງບໍ່ເປັນອາບັດຢູ່. ອັນນີ້ເວົ້າຕາມຄວາມເປັນຈິງເນາະ. ແຕ່ຊາວບ້ານຈະເບິ່ງວ່າເໝາະສົມຫຼືບໍ່ເໝາະສົມກໍຕາມແຕ່, ແຕ່ພະບໍ່ເປັນອາບັດ. ອັນນີ້ໃຫ້ເຮົາເຂົ້າໃຈນຳກັນແບບນີ້ໄດ໋. ເຮົາຢ່າເອົາຄວາມຄິດຂອງເຮົານີ້ໄປສະຫຼຸບພະເພິ່ນເນາະ. ຫຼາຍໆຄົນນີ້ບໍ່ໄດ້ສຶກສາທຳມະວິໄນຂອງເພິ່ນໃຫ້ດີ, ກໍມັກຈະໄປຕຳໜິຕິຕິງເພິ່ນ ໂດຍທີ່ຕົວເອງບໍ່ໄດ້ເຂົ້າໃຈຢ່າງຖ່ອງແທ້. ອັນນີ້ກໍຈະມີໂທດໄດ້ນະເນາະ. ທີນີ້ເຮົາກໍມາເບິ່ງວ່າ ໃນກໍລະນີເປັນແບບນີ້ນີ້ນະ ຜູ້ຍິງນີ້ສາມາດທີ່ຈະປົວພະໄດ້ບໍ່ລະ? ໄດ້ນະ, ແຕ່ໃຫ້ດີ, ຫາກເຮັດໃຫ້ດີນີ້ ໝໍຜູ້ຍິງ ພະຍາບານຜູ້ຍິງ ໃສ່ຖົງມືໄວ້ກໍດີເນາະ. ຫາກໃສ່ຖົງມືໄວ້ນີ້ນະ ມາຈັບຕ້ອງພະ ບໍ່ເປັນອາບັດຢູ່ແລ້ວພະຫັ້ນນະ. ແຕ່ຫາກພະນີ້ຢາກຈະຈັບຕ້ອງແມ່ອອກຄືນ, ຕິງໂຕໄປໃສ່ແມ່ອອກ, ພະກໍຈະເປັນອາບັດແຄ່ທຸນລັດໄຈ. ເມື່ອເປັນອາບັດແຄ່ທຸນລັດໄຈ ກໍບໍ່ຕ້ອງເຂົ້າຢູ່ປະລິວາສະກຳ, ບໍ່ຕ້ອງຂໍມານັດ, ບໍ່ຕ້ອງຂໍອະພານ, ບໍ່ຕ້ອງຖືກໂທດແບບນັ້ນ, ສະແດງອາບັດກະຫາຍເນາະ. ຄັນເປັນໄປໄດ້ ຍາດໂຍມຜູ້ຍິງຈະຮັກສາພະເຈົ້າພະສົງ ໃສ່ຖົງມືແດ່ກໍດີ. ບາງທີບາດນີ້ເນາະ ຖົງມືເຂົາບໍ່ຖະໜັດນະ, ເຂົາກໍເລີຍບໍ່ໄດ້ໃຊ້ຖົງມືເລີຍ, ກໍຈະເອົາມືນີ້ແຫຼະໄປຈັບ, ຢ່າງເຊັ່ນວ່າຈະໃສ່ນ້ຳເກືອໃຫ້ພະ ຫຼືວ່າໄປດູດເລືອດເອົາໄປກວດເປັນຕົ້ນນີ້, ເຂົາກໍສາມາດໃຊ້ມືເຂົາຈັບແລ້ວກໍດູດອອກໄປໄດ້ເລີຍ. ພະບໍ່ໄດ້ຄິດບໍ່ດີອີ່ຫຍັງເລີຍ, ເຖິງຈະຕິງໂຕໄປມາ ກໍບໍ່ຜິດ ບໍ່ເປັນອາບັດອີ່ຫຍັງເນາະ. ໃນກໍລະນີຈະຜິດຈະເປັນອາບັດ, ໜຶ່ງ ພະມີຈິດຄິດບໍ່ດີຢາກຈັບຕ້ອງກາຍເຂົາ, ສອງ ພະມີຄວາມພະຍາຍາມຈັບຕ້ອງກາຍເຂົາ. ຫາກສອງຂໍ້ນີ້ມີຢູ່ ພະຈະຜິດ ບາດນີ້. ຄັນຈັບຕ້ອງກາຍຜູ້ຍິງໂດຍຕົງ ເປັນສັງຄາທິເສດ, ຈັບຕ້ອງເສື້ອຜ້າອາພອນ ເຄື່ອງນຸ່ງຂອງຖືເຂົາ ຕິດເນື້ອກັບໂຕເຂົາຫັ້ນ ເປັນອາບັດທຸນລັດໄຈເນາະ. ເອົາຂອງເນື່ອງດ້ວຍກາຍຂອງຕົວເອງ ຖືກຕ້ອງຂອງເນື່ອງດ້ວຍກາຍ ມີເສື້ອຜ້າເປັນຕົ້ນເຂົາ ເປັນທຸກກົດ. ໂຍນໃບໄມ້ໃບຕອງ ດອກໄມ້ເປັນຕົ້ນໃສ່ເຂົາ ເປັນອາບັດທຸກກົດເນາະ. ມັນມີແບບນີ້ພ້ອມນະ. ຢ່າວ່າແຕ່ແນວນັ້ນເລີຍ, ເພິ່ນສະແດງໄວ້ໃນຄຳພີພະວິໄນປິດົກ. ໂດຍທີ່ສຸດແມ້ແຕ່ຍ່າງໄປໃນສະພານອັນດຽວກັນ, ພະລະໄປສັ່ນສະພານເພື່ອຢາກໃຫ້ຖືກຕ້ອງກາຍຂອງໂຍມຄົນນັ້ນ, ພະກໍເປັນອາບັດຄືເກົ່າ, ບໍ່ໄດ້ພົ້ນ. ຂະໜາດນັ້ນເລີຍເນາະ. ບໍ່ແມ່ນແຕ່ຜູ້ຍິງດອກ, ພະ ມີຄວາມຄິດບໍ່ດີ ຢາກຈັບຕ້ອງກາຍຜູ້ຍິງ ພະຍາຍາມເພື່ອຈັບຕ້ອງ ຂໍອະໄພ ຢາກຈັບຕ້ອງກາຍກະເທີຍ ພະຍາຍາມເພື່ອຕ້ອງກາຍກະເທີຍ ເປັນອາບັດທຸນລະໄຈ. ຄັນຖືກຮ່າງກາຍເຂົາ ຖືກເສື້ອຜ້າ ຖືກຂອງເນື່ອງດ້ວຍກາຍເຂົາ ເປັນອາບັດທຸກກົດເນາະ. ຄັນເອົາຂອງເນື່ອງດ້ວຍກາຍໄປຖືກຕ້ອງຂອງເນື່ອງດ້ວຍກາຍ ສົມມຸດວ່າພະຈັບບາດ ໄປແຕະໃສ່ເສື້ອກະເທີຍ ຢາກຈັບຕ້ອງເຂົາ ເປັນອາບັດທຸກກົດບໍ່ພົ້ນ. ຢາກຈັບຕ້ອງຜູ້ຊາຍ ຖືກເນື້ອຖືກໂຕເຂົາ ຖືກເສື້ອຜ້າອາພອນເຂົາ ປະການໃດປະການໜຶ່ງ ເປັນອາບັດທຸກກົດທັງໝົດ. ຢາກຈັບຕ້ອງສັດເດຍລະສານ ໄປຈັບຕ້ອງກໍເປັນອາບັດທຸກກົດທັງໝົດ. ພະນີ້ເປັນແບບນີ້ເນາະ. ແລະ ຜູ້ຍິງກໍຕາມ ສັດໂຕແມ່ກໍຕາມ ລັດຕະນະ ມີເງິນທອງ ເພັດນິນຈິນດາເປັນຕົ້ນກໍຕາມ ເປັນວັດຖຸອະນາມາດ ເປັນສິ່ງທີ່ພະບໍ່ຄວນໄປແຕະຕ້ອງໂດຍຕົງ. ໄປຈັບສັດໂຕແມ່ກໍເປັນອາບັດພະ ໄປຈັບຮູບປັ້ນຜູ້ຍິງກໍເປັນອາບັດ ໄປແຕະຕ້ອງຮູບພາບຜູ້ຍິງກໍເປັນອາບັດໄດ້. ອັນນີ້ກະເວົ້າສູ່ຟັງແບບນີ້ເນາະ. ສະຫຼຸບວ່າຈັ່ງໃດເນຍ? ພະຍາບານຜູ້ຍິງສາມາດທີ່ຈະຮັກສາພະໄດ້ບໍ່? ກໍຕອບວ່າຮັກສາໄດ້. ການຮັກສານີ້ເປັນບຸນຢ່າງດຽວ ບໍ່ມີໂທດອີ່ຫຍັງເນາະ ບໍ່ມີໂທດອີ່ຫຍັງເລີຍ. ແຕ່ຖ້າຫາກພະຄິດບໍ່ດີ ໂທດກໍເກີດຂຶ້ນກັບພະເອງ. ຫາກຄິດບໍ່ດີແລ້ວພະຍາຍາມແຕະຕ້ອງກາຍເຂົາ ຖືກກາຍເຂົາ ພະກໍເປັນໂທດຂອງພະເອງ ບໍ່ໄດ້ມີໂທດສຳລັບໂຍມ. ໂຍມບໍ່ຜິດຫຍັງ ໂຍມໄດ້ບຸນໂດຍສ່ວນດຽວ. ແຕ່ຄືອາດຕະມາເວົ້ານັ້ນແຫຼະ ຫາກວ່າໂຍມຜູ້ຍິງນີ້ນະ ສາມາດເຮັດໄດ້ທີ່ຈະດູແລອຸປະຖາກຄູບາອາຈານ ສີດຢາເບາະ ຫຼືວ່າມີການໃສ່ນ້ຳເກືອເປັນຕົ້ນໃຫ້ເພິ່ນ, ຄັນເປັນໄປໄດ້ໃຫ້ໃສ່ຖົງມື. ຄັນພະເພິ່ນຄິດບໍ່ດີ ອາບັດເພິ່ນຈະຈາກໜັກກາຍເປັນເບົາໄດ້. ອັນນີ້ໜ້າທີ່ຂອງເຮົາ ຄືເຮັດເຮົາ. ພະເພິ່ນຄິດບໍ່ດີແນວໃດ ອັນນັ້ນເລື່ອງຂອງເພິ່ນ, ເພິ່ນກໍເປັນອາບັດ ເພິ່ນກໍເປັນອະກຸສົນຂອງເພິ່ນໄປ, ບໍ່ໄດ້ກ່ຽວກັບຍາດໂຍມຜູ້ຮັກສາເນາະ. ອັນນີ້ກໍໜ້າຈະພໍເຂົ້າໃຈ, ຖ້າຍັງບໍ່ເຂົ້າໃຈກໍສາມາດຄອມເມັນເຂົ້າມາອີກໄດ້ເດີ. ຄົນຫຼັງເຂົາ ຈັນທະຈັກ. ນະມັດສະການອາຈານ, ພະສົງໃສ່ຝາສີສົ້ມຜິດວິໄນບໍ່ຂ້ານ້ອຍ? ບໍ່ຮູ້ວ່າເພິ່ນຂຽນຖືກບໍ່ເນາະ, ໃສ່ຝາສີສົ້ມ ໜ້າຈະເປັນຜ້າແມ່ນບໍ່? ບໍ່ແມ່ນສຳນຽງທາງໃຕ້ບໍ່ຈັກເນາະ. ໃສ່ຝາສີສົ້ມ ຜິດວິໄນບໍ່ຂ້ານ້ອຍ? ໂອ້ ຂ້ານ້ອຍກໍຕອບລຳບາກເດ້ໂຕນີ້ເນາະ, ຄັນຕອບໄປກໍຢ້ານຜິດໃຈຜູ້ຟັງຫັ້ນນະເນາະ. ເອົາເປັນວ່າຂ້ານ້ອຍກໍຕອບຕາມພຸດທະພົດທີ່ພະອົງສະແດງໄວ້ກໍແລ້ວກັນເນາະ. ສ່ວນຜູ້ໃດຈະໃສ່ໃຈແນວໃດ ອັນນັ້ນກໍເລື່ອງຂອງແຕ່ລະຄົນໄປ. ຂໍນຳພຸດທະພົດມາເວົ້າກ່າວສູ່ຟັງ. ຕ້ອງຂໍອອກໂຕກ່ອນວ່າ ເວົ້າວິໄນຂັດໃຈພະ, ເວົ້າທຳມະຂັດໃຈໂຍມ. ຄັນເວົ້າເລື່ອງວິໄນນີ້ນະ ມັນມັກຈະຂັດໃຈພະ, ເວົ້າເລື່ອງທຳມະມັກຈະຂັດໃຈໂຍມ. ແຕ່ເມື່ອມີຜູ້ຖາມມາ ກໍຂໍນຳພຸດທະພົດມາເວົ້າສູ່ຟັງ. ສ່ວນວ່າຜູ້ໃດຈະໃສ່ໃຈແບບໃດ ຄິດແບບໃດ ອັນນັ້ນກໍຂໍໃຫ້ເປັນເລື່ອງຂອງບຸກຄົນເນາະ. ເຮົາເວົ້າເລື່ອງຂອງສາສະໜາ ກໍຕ້ອງເອົາຄຳສອນຂອງສາສະໜາມາເວົ້າ. ເມື່ອເພິ່ນຖາມມາວ່າ ໃສ່ຜ້າສີສົ້ມຜິດວິໄນສົງບໍ່? ກັບໄປເບິ່ງໃນສີທີ່ພະພຸດທະເຈົ້າຫ້າມກ່ອນ. ພະພຸດທະເຈົ້າຕັດໄວ້ໃນພະວິໄນປິດົກໃນຂັນທະກະ, ພະອົງບອກວ່າ ພິກຂຸນີ້ນະ ບໍ່ຄວນໃສ່ຜ້າສີແດງສົດ, ສີເຫຼືອງສົດ, ສີຂຽວ, ສີແສດ, ສີແສດກໍຄືສີສົ້ມ, ສີຊົມພູ, ສີບານເຢັນ, ສີດຳເນາະ. ນັບເບິ່ງດູ ແດງ, ເຫຼືອງ, ຂຽວ, ສົ້ມ, ຊົມພູ, ແສດກ່ອນເນາະ. ເອົາໃໝ່ເດີ ແດງ, ເຫຼືອງ, ຂຽວ, ແສດກໍຄືສົ້ມນັ້ນແຫຼະ ສົ້ມ, ສີຊົມພູ, ສີບານເຢັນ, ສີດຳນະ. ເຈັດສີນີ້ພະພຸດທະເຈົ້າຊົງຫ້າມ ແລະ ຜ້າສີຂາວບໍ່ເໝາະແກ່ສະມະນະຢູ່ແລ້ວ. ເພາະສະນັ້ນ ຫາກໃສ່ສີແດງ ແດງສົດ ຄືແດງແບບມວຍໆນະ ເປັນອາບັດ. ໃສ່ສີເຫຼືອງ ສີເຫຼືອງເໝືອນຂີ້ໝິ້ນ ເໝືອນຂີ້ໝິ້ນເຫຼືອງເນາະ ເປັນອາບັດ. ໃສ່ສີຂຽວ ອອກໂທນຂຽວ ສີນ້ຳເງິນ ສີຂຽວ ສີຟ້າ ແມ່ນໝົດເລີຍ ເປັນອາບັດ. ສີແສດ ພາສາໄທເຂົາແປວ່າເປັນສີແສດ, ພາສາລາວແປວ່າສີສົ້ມເນາະ, ສີສົ້ມ. ສີແສດຄືສີໃດ? ເພິ່ນກໍເລີຍອະທິບາຍວ່າ ເອົາສີເຫຼືອງມາປະສົມກັບສີແດງຈະໄດ້ສີແສດ, ນັ້ນກໍໝາຍເຖິງສີສົ້ມນະ. ໃສ່ສີສົ້ມເປັນອາບັດທຸກກົດ, ໃສ່ສີຊົມພູ ສີບົວ ເປັນອາບັດທຸກກົດ, ໃສ່ສີບານເຢັນ ສີກັນນິການະ ເປັນອາບັດທຸກກົດ, ໃສ່ສີດຳເປັນອາບັດທຸກກົດເນາະ. ສະນັ້ນ ພະຈຶ່ງບໍ່ຄວນໃສ່ຜ້າເຈັດສີນີ້ ລວມເປັນແປດກັບສີຂາວ. ຖ້າຫາກໃສ່ກໍເປັນອາບັດທຸກກົດໄປ. ອັນນີ້ກໍຂໍເວົ້າຕາມວິໄນ. ສ່ວນຜູ້ໃດຈະຖືເອົາຫຼືບໍ່ຖືເອົາ, ຈະຊອບໃຈແບບໃດກໍຕາມແຕ່, ອັນນີ້ກໍແລ້ວແຕ່ເລື່ອງຂອງບຸກຄົນ. ຂ້ານ້ອຍເປັນຜູ້ນຳເອົາຄຳສອນທີ່ປາກົດໃນພະໄຕປິດົກມາເວົ້າວ່າສູ່ຟັງເທົ່ານັ້ນເອງເນາະ. ຄັນບໍ່ຖືກໃຈທ່ານຜູ້ໃດກໍຕ້ອງຂໍອະໄພເດີ. ອັນນີ້ກໍຕອບຄຳຖາມໃຫ້ເນາະ. ນາງແກ້ວພູທອນແມ່ນບໍ່ນີ້? ແກ້ວຫອມມາ ຍາດຕິທຳທາງນາຄຳເນາະ. ກະລາບນະມັດສະການ, ຂ້ານ້ອຍຂໍໂອກາດເລື່ອງມານະ. ຂ້ານ້ອຍຂໍຄວາມເມດຕາຈາກພະອາຈານອະທິບາຍແດ່ຂ້ານ້ອຍ. ມານະ ມານະບ້ານເຮົາກັບມານະໃນພະໄຕປິດົກອາດຈະຕ່າງກັນເດ້ເນາະ. ມານະບ້ານເຮົາ ເຮົາໝາຍເຖິງມານະອົດທົນກໍມີ. ແຕ່ຂໍໃຫ້ເຂົ້າໃຈເດີ ເຮົາຈະເອົາມານະທີ່ມີປາກົດໃນພະໄຕປິດົກມາອະທິບາຍກັນ. ມານະນີ້ແປວ່າຫຍັງ? ແປວ່າຄວາມຖືເນື້ອຖືໂຕ. ຈື່ກ່ອນເນາະ, ຄວາມຖືເນື້ອຖືໂຕເອີ້ນວ່າມານະ. ຈື່ກ່ອນເນາະ, ຄວາມຖືເນື້ອຖືໂຕເອີ້ນວ່າມານະເນາະ. ມີຢູ່ເຈັດປະການກ່ອນ. ເຈັດປະການເປັນຈັ່ງໃດ? ໜຶ່ງ ມານະລະລ້າ. ມານະລະລ້າໝາຍເຖິງຄວາມຖືເນື້ອຖືໂຕລະລ້າ, ບໍ່ໄດ້ໄປທຽບກັບໃຜ. ຂ້ອຍເປັນພະ, ຂ້ອຍເປັນຈົວ, ຂ້ອຍເປັນໂຍມ, ຂ້ອຍເປັນຜູ້ຖືສິນ, ຂ້ອຍເປັນທ້າວພະຍາມະຫາກະສັດ, ຂ້ອຍເປັນເຈົ້າເມືອງເຈົ້າແຂວງ. ອັນນີ້ເອີ້ນວ່າມານະ, ຄວາມຖືໂຕ. ຖືໂຕບໍ່ໄດ້ທຽບກັບໃຜເລີຍ. ມີບໍ່ພວກເຮົາ? ມີກັນທຸກຄົນເນາະ. ສອງ ຂໍອະໄພ ອະຕິມານະ. ອະຕິມານະແປວ່າຄວາມຖືໂຕທີ່ວ່າໂຕເອງດີກວ່າຄົນອື່ນ. ຖືເນື້ອຖືໂຕວ່າຂ້ອຍດີກວ່າເຂົາ, ຂ້ອຍເປັນພະ ເຂົາເປັນຈົວ, ຂ້ອຍດີກ່ອນ. ຂ້ອຍເປັນໂຍມຖືສິນແປດ, ຂ້ອຍດີກ່ອນໂຍມຖືສິນຫ້າ, ຂ້ອຍຖືສິນແປດຢູ່ ແຕ່ຂ້ອຍແຖຜົມ, ຂ້ອຍດີກ່ອນ. ອັນນີ້ເອີ້ນວ່າມານະ ອະຕິມານະ. ຖືໂຕວ່າໂຕເອງດີກ່ອນເຂົານະ. ໂຕເອງຈະດີກ່ອນ ຫຼື ບໍ່ດີກ່ອນກໍຕາມ, ແຄ່ຖືວ່າໂຕເອງນີ້ດີກ່ອນ ເອີ້ນວ່າອະຕິມານະແລ້ວເນາະ. ຄັນເປັນໂຍມກໍ ຂ້ອຍເປັນພໍ່ບ້ານ ເຂົາເປັນລູກບ້ານບໍ? ຂ້ອຍເປັນພໍ່ ເຂົາເປັນລູກບໍ? ຈັ່ງຊີ້ເນາະ. ຂ້ອຍເປັນເຈົ້າເມືອງ ເຈົ້າເປັນນາຍບ້ານ ເຈົ້າມາເວົ້າຈັ່ງຊີ້ຈັ່ງໃດ ອີ່ຫຍັງຈັ່ງຊີ້ເປັນຕົ້ນນີ້ນະ. ນີ້ເອີ້ນວ່າອະຕິມານະ. ສາມ ມານາຕິມານະ. ມານາຕິມານະຄືອີ່ຫຍັງ? ມານາຕິມານະ ຄວາມຖືຕົນວ່າເມື່ອກ່ອນເຮົາສະເໝີເໝືອນກັນ, ແຕ່ປັດຈຸບັນນີ້ເຮົາດີກ່ອນ. ແຕ່ກ່ອນຂ້ອຍກໍຄືເຂົານີ້ແຫຼະ, ຂີ້ເຫຼົ້າເມົາຢາຄືເຂົານີ້ແຫຼະ, ແຕ່ຕອນນີ້ຂ້ອຍເຂົ້າວັດຟັງທຳແລ້ວ, ຂ້ອຍດີກ່ອນ. ນີ້ເອີ້ນວ່າມານາຕິມານະ, ຄວາມຖືເນື້ອຖືໂຕຂອງຄົນທີ່ເຄີຍເໝືອນກັນມາກ່ອນ. ກ່ອນທີ່ເພິ່ນຈະໄດ້ຟັງສິນຟັງທຳຫັ້ນນະ, ເພິ່ນກໍເປັນຂີ້ເຫຼົ້າເມົາສຸລາແຫຼະ, ເປັນເດັກນ້ອຍເຕະຝຸ່ນກາງບ້ານຄືໝູ່ນັ້ນແຫຼະ. ແຕ່ພາຍຫຼັງໄດ້ຍິນໄດ້ຟັງທຳແລ້ວ, ເຂົ້າໃຈສິນເຂົ້າໃຈທຳແລ້ວ ກະເຂົ້າວັດຟັງທຳປະຕິບັດທຳ, ກໍເລີຍຖືເນື້ອຖືໂຕວ່າ ຂ້ອຍນີ້ນະເຄີຍເປັນແບບເຂົາ, ແຕ່ຕອນນີ້ຂ້ອຍດີກ່ອນ. ນີ້ເອີ້ນວ່າມານາຕິມານະ. ສີ່ ໂອມານະ. ບາດນີ້ ໂອມານະ. ໂອມານະແປວ່າຄວາມຖືເນື້ອຖືໂຕວ່າຕົວເອງບໍ່ດີທໍ່ເຂົາ, ຕ່ຳກວ່າເຂົາ, ດ້ອຍກວ່າເຂົາ. ໂອ້ຍ ເຮົາບໍ່ລວຍຄືເຂົາ, ເຮົາບໍ່ງາມຄືເຂົາ, ເຮົາບໍ່ສະຫຼາດຄືເຂົາ, ເຮົາບໍ່ໄດ້ມີສິນ, ບໍ່ມີສະມາທິປັນຍາຄືເຂົາ, ບໍ່ແມ່ນພະຫູສູດຄືເຂົາ. ມານະທັງໝົດເລີຍ, ເອີ້ນວ່າໂອມານະ. ບໍ່ແມ່ນວ່າຖືເນື້ອຖືໂຕວ່າຂ້ອຍດີກ່ອນ ຈຶ່ງເອີ້ນວ່າມານະ, ບໍ່ແມ່ນໃດ໋. ຖືເນື້ອຖືໂຕວ່າຂ້ອຍບໍ່ດີທໍ່ເຂົາ ກໍຊື່ວ່າມານະຄືກັນ, ເປັນໂອມານະເນາະ. ຫ້າ ບາດນີ້ ອະທິມານະ, ຄວາມຖືເນື້ອຖືໂຕວ່າຕົນເອງບັນລຸທຳແລ້ວ ຂອງຄົນທີ່ບໍ່ໄດ້ບັນລຸທຳ. ຕົວເອງຍັງບໍ່ໄດ້ບັນລຸທຳເລີຍ, ໄປຖືເນື້ອຖືໂຕວ່າ ຂ້ອຍບັນລຸແລ້ວ, ເຂົາຍັງບໍ່ບັນລຸ. ຄົນທີ່ເຂົາຮັກສາສິນດີ, ໝັ່ນຟັງທຳ, ໝັ່ນປະຕິບັດທຳ, ສະພາວະຢ່າງໜຶ່ງມັນເກີດຂຶ້ນ, ຢ່າງເຊັ່ນວ່າມີຄວາມເຫຼື້ອມໃສຢ່າງຫຼົ່ງໝັ້ນບໍ, ຫຼືວ່າມີໃຈປະກອບດ້ວຍຄວາມພຽນຢ່າງແຮງກ້າບໍ, ມີຄວາມເຊື່ອຖືໃນທຳມະຄຳສອນຢ່າງແນ່ວແນ່ບໍ, ຫຼືວ່າມີຄວາມປື້ມປີຕິໃນເວລາການປະຕິບັດມາ, ສຳຄັນຜິດວ່າຕົວເອງນີ້ບັນລຸ, ກໍເລີຍຖືເນື້ອຖືໂຕວ່າ ຂ້ອຍນີ້ບັນລຸແລ້ວ, ຂ້ອຍເປັນໂສດາບັນແລ້ວ, ເຂົາຍັງບໍ່ແມ່ນ, ເຂົາຍັງບໍ່ເປັນ. ນີ້ເອີ້ນວ່າອະທິມານະ. ສຳຄັນວ່າຕົວເອງບັນລຸ, ຄວາມຖືໂຕວ່າຕົວເອງບັນລຸທຳ. ຈື່ເນາະ. ຫົກ ບາດນີ້ ຫົກກໍຄື ມິດສາມານະ. ມິດສາມານະແປວ່າ ຄວາມຖືໂຕໃນສິ່ງທີ່ຜິດ, ສິ່ງທີ່ບໍ່ດີ. ຢ່າງເຊັ່ນວ່າ ຄົນບາງຄົນມັກດື່ມນ້ຳເມົາ ແລະ ປາກົດວ່າຄໍແຂງກ່ອນໝູ່, ກໍໄປຖືເນື້ອຖືໂຕວ່າ ໂອ້ຍ ພວກນັ້ນນີ້ຄໍອ່ອນ, ຂ້ອຍນີ້ນະຄໍແຂງ, ຂ້ອຍນີ້ນະກິນມືດມື້ມືດຄືນກໍໄດ້ບໍ່ເມົາ. ອັນນີ້ແຫຼະເອີ້ນວ່າມິດສາມານະ. ຫຼືວ່າໄວລຸ້ນເນາະ, ຄືສະໄໝອາດຕະມາຄືກັນ, ເຂົາມັກຄິດແບບນີ້ນະ, ມື້ວານນີ້ແມ່ນຜູ້ໃດເປັນຄົນເປີດກ່ອນຫັ້ນນະ? ກໍຂ້ອຍນີ້ຕົວະເປັນຄົນເປີດກ່ອນຫັ້ນນະ, ຂ້ອຍນີ້ແຫຼະ. ໃຜຊິທໍ່ຂ້ອຍດຽວນີ້? ໄປຕີກັນແຕ່ລະບ່ອນກໍຂ້ອຍນີ້ແຫຼະ ນຳໜ້າພາທາງນະ. ນີ້ເອີ້ນວ່າມິດສາມານະ, ຄວາມຖືໂຕໃນການເຮັດຄວາມຊົ່ວໄດ້ດີກວ່າຄົນອື່ນ. ຫຼືວ່າການຂ້າສັດຄືກັນ, ຢ່າງເຊັ່ນວ່າໄປຕຶກປາ, ຂ້ອຍນີ້ແຫຼະ. ໃຜຊິທໍ່ຂ້ອຍ ອັນເລື່ອງຕຶກປານີ້ນະ? ບໍ່ມີໃຜທໍ່ຂ້ອຍດອກ. ຄວາມຖືໂຕແນວນີ້ເອີ້ນວ່າມິດສາມານະ. ສຸດທ້າຍບາດນີ້ ຂໍ້ທີເຈັດ ອັດສະມິມານະ. ອັດສະມິມານະກໍຄືຄວາມຖືວ່າເປັນໂຕເປັນຕົນ. ບາດນີ້ຄ້າຍໆກັບມິດສາທິດຖິ, ແຕ່ບໍ່ແມ່ນມິດສາທິດຖິ. ມິດສາທິດຖິນີ້ນະ ເຫັນຜິດເລີຍ. ເຫັນຜິດວ່າຮູບ ເວທະນາ ສັນຍາ ສັງຂານ ວິນຍານນີ້ເປັນເຮົາ, ເປັນຂອງເຮົາເລີຍ. ແຕ່ວ່າມານະນີ້ຖືໂຕວ່າເຮົາມີໃນຮູບ, ຮູບມີໃນເຮົາເປັນຕົ້ນ, ເປັນມານະປະເພດໜຶ່ງ ເອີ້ນວ່າອັດສະມິມານະ. ສະນັ້ນມານະມີເຈັດຢ່າງນີ້ກ່ອນ ແລະ ມານະນັ້ນຍັງແບ່ງໄດ້ອີກເກົ້າຢ່າງ ໂດຍເອົາສາມບຸກຄົນເປັນຫຼັກ. ສາມບຸກຄົນເປັນຫຼັກຄືຫຍັງແດ່? ຄົນທີ່ດີກວ່າຄົນອື່ນ, ຄົນທີ່ສະເໝີເໝືອນກັບຄົນອື່ນ ແລະ ຄົນທີ່ດ້ອຍກວ່າຄົນອື່ນ. ຄົນທີ່ດີກວ່າຄົນອື່ນນີ້ນະ ສຳຄັນວ່າດີກວ່າເຂົາ, ສຳຄັນວ່າສະເໝີເໝືອນກັບເຂົາ, ສຳຄັນວ່າບໍ່ທໍ່ເຂົາ. ບາງຄົນນີ້ຕົວເອງກໍດີກວ່າເຂົາ ແລະ ກໍຖືໂຕວ່າຕົວເອງດີກວ່າເຂົາແທ້. ບາງຄົນນີ້ດີກວ່າເຂົາ ແຕ່ກະຖືຕົວເອງວ່າເໝືອນກັນນັ້ນແຫຼະກັບເຂົາ. ບາງຄົນນີ້ຕົວເອງດີກວ່າເຂົາແຫຼະ ແຕ່ຄິດວ່າບໍ່ທໍ່ເຂົາ. ຄົນທີ່ດີກວ່າເຂົານີ້ແບ່ງເປັນສາມປະເພດ ເລີຍໄດ້ສາມ. ເຊັ່ນດຽວກັນ, ຄົນທີ່ສະເໝີເໝືອນກັນກັບເຂົານີ້ ຖືຕົວເອງວ່າດີກວ່າເຂົາ, ຖືຕົວເອງວ່າສະເໝີເຂົາ, ຖືຕົວເອງວ່າບໍ່ທໍ່ເຂົາ. ອີກສາມກໍເລີຍກາຍເປັນຫົກ. ຄົນທີ່ຕ່ຳຕ້ອຍກວ່າຄົນອື່ນບາດນີ້ ກັບຖືຕົວເອງວ່າດີກວ່າຄົນອື່ນ, ຖືຕົວເອງວ່າສະເໝີເໝືອນກັບເຂົາ, ຖືຕົນເອງວ່າບໍ່ທໍ່ເຂົາ. ອີກສາມກໍເລີຍກາຍເປັນເກົ້າ. ມານະເກົ້າຢ່າງແບບນີ້ກໍມີ. ສະນັ້ນເນາະ ສະຫຼຸບງ່າຍໆຄື ຖືເນື້ອຖືໂຕຕອນໃດເອີ້ນວ່າມານະເກີດຂຶ້ນຕອນນັ້ນ. ແທບຈະບໍ່ມີເວລາເລີຍທີ່ຈະບໍ່ຖືໂຕພວກເຮົານີ້. ດຽວກໍຂ້ອຍ ດຽວກໍຂ້ອຍນີ້ແຫຼະ. ບໍ່ຖືເນື້ອຖືໂຕກໍແມ່ນມິດສາທິດຖິໂລດເກີດຂຶ້ນເນາະ. ຈັ່ງເນາະ ໂຍມແກ້ວພູທອນ ແກ້ວຫອມມາ, ມານະກໍຄືການຖືເນື້ອຖືໂຕ. ຈະຖືແບບໃດກໍຕາມກໍຄືມານະນັ້ນເອງນະ. ຕອບໃຫ້ແບບນີ້ເດີ. ແມ່ບຸນທັນ ລາດບັນອິນ. ກາບນະມັດສະການ, ຂ້ານ້ອຍຂໍຖາມ ແມ່ນຫຍັງນີ້? ນາຍພະບໍ່ເຂົ້າຄອງ ຢູ່ໃສກະໄດ້ບໍ່? ແມ່ນຫຍັງ? ເພິ່ນຂຽນໜັງສືລາວບໍ່ຄ່ອຍຕົກປານໃດເນາະ. ໜ້າຈະຖາມວ່າ ພະບໍ່ເຂົ້າຄອງນີ້ນະ ຢູ່ໃສກະໄດ້ບໍ່? ປະມານນີ້. ເພາະວ່າມີປະເພນີຂອງຄູບາອາຈານບາງທ້ອງຖິ່ນ ເພິ່ນຈະມີພິທີການເຂົ້າຄອງຂອງເພິ່ນ. ແມ້ແຕ່ອາດຕະມານີ້ກໍເຄີຍຜ່ານມາຄືກັນເນາະ. ເຂົ້າຄອງນີ້ໝາຍເຖິງຫຍັງ? ເຂົ້າຄອງນີ້ນະ ໝາຍເຖິງການໄປເຮັດຮີດເຮັດຄອງຂອງພະຕອນເຊົ້າຕອນແລງນະ. ເຂົ້າຄອງຕອນເຊົ້ານີ້ກໍປະມານຕີ 3 ຕີ 4 ຈະຕ້ອງລຸກຂຶ້ນມາ. ພໍລຸກຂຶ້ນມາແລ້ວກໍອາບນ້ຳດຳເກົ້າ ແປງແຂ້ວລຽບຮ້ອຍແລ້ວກໍຫົ່ມຜ້າຈີວອນ ຕີລະຄັງຕຶ້ງໆໆກ່ອນແຫຼະ ແລ້ວກະໄປໄຫວ້ພະ ສູດມົນ ນັ່ງສະມາທິ ສາທະຍາຍທຳຢູ່ທາງໃນຫ້ອງນັ້ນແຫຼະ ຈົນກວ່າຈະແຈ້ງພຸ້ນແຫຼະ ຈັ່ງອອກມາ. ເພິ່ນກໍເລີຍເອີ້ນວິທີການນີ້ວ່າ ເຂົ້າຄອງອອກຄອງຕອນເຊົ້າ. ເວົ້າງ່າຍໆ ຄືເຂົ້າຄອງກໍຄື ໄຫວ້ພະ ສູດມົນ ສາທະຍາຍທຳ ທ່ອງບົນສາທະຍາຍ ນັ່ງສະມາທິຈະເລີນພາວະນານັ້ນແຫຼະເນາະ. ສ່ວນຕອນແລງບັດນີ້ ບາງອົງກໍເຂົ້າແຕ່ເວັນ ບາງອົງກໍເຂົ້າຫົວຄ່ຳ ບາງອົງກໍເຂົ້າຕອນເດິກ ກໍເຮັດຄືກັນເລີຍເນາະ. ກະຕີລະຄັງກຶ້ງໆໆ ແລ້ວກໍເຂົ້າໄປນັ່ງສະມາທິແດ່ ໄຫວ້ພະສູດມົນແດ່ ຈະເລີນພາວະນາແດ່. ພໍໄດ້ເວລາສົມຄວນແລ້ວກໍອອກມາ. ເອີ້ນວິທີການນີ້ວ່າເຂົ້າຄອງ. ແຕ່ໃນວິທີການເຂົ້າຄອງຂອງພວກເພິ່ນນັ້ນຈະມີບາດມີຈີວອນ. ເອົາບາດມາ ເອົາຈີວອນຈັກໄຕໜຶ່ງກໍມາ ແລ້ວກໍຕົບ ຈົ່ມກ່ຽວກັບການໃຊ້ສອຍຈີວອນ ການໃຊ້ສອຍບາດ ແລ້ວກໍຕົບບາດຕົບຈີວອນນັ້ນ ແລ້ວກໍເອີ້ນວິທີການນີ້ແຫຼະວ່າເປັນວິທີການເຂົ້າຄອງເນາະ. ເປັນອຸບາຍຂອງຄູບາອາຈານໃນສະໄໝກ່ອນທີ່ເຫັນວ່າ ຫາກວ່າພະບາງອົງນີ້ນະ ບໍ່ມີການໄຫວ້ພະສວດມົນນັ່ງສະມາທິເລີຍນີ້ນະ ຈະເປັນເຫດໃຫ້ເຂົານີ້ນະເສື່ອມຈາກຄຸນນະທຳ. ກໍເລີຍຫາວິທີເວົ້າຂຶ້ນມາ ຫາວິທີວ່າຂຶ້ນມາ ຢາກໃຫ້ລູກສິດລູກຫານີ້ນະ ບໍ່ເສື່ອມຈາກຄຸນນະທຳ. ກໍເລີຍເວົ້າແບບນີ້ໄປເລີຍວ່າ ພວກເຈົ້າຕ້ອງເຂົ້າຄອງເຊົ້າເຂົ້າຄອງແລງໄດ໋ ຄັນບໍ່ເຂົ້າຄອງນີ້ບໍ່ແມ່ນພະໄດ໋. ເພິ່ນກໍເລີຍເວົ້າແບບນີ້ ກໍເລີຍຕິດປາກກັນມາຈົນຮອດປັດຈຸບັນ ຄິດວ່າຄັນຜູ້ໃດບໍ່ເຂົ້າຄອງແລ້ວບໍ່ເປັນພະໄປຊີ້ນະ. ແຕ່ຄວາມຈິງຂໍໃຫ້ເຂົ້າໃຈເດີ ການເຂົ້າຄອງນັ້ນເປັນອຸບາຍຂອງຄູບາອາຈານທີ່ຢາກໃຫ້ພະລູກສິດລູກຫາຂອງຕົວເອງນີ້ນະ ໄຫວ້ພະ ສູດມົນ ຈະເລີນຈິດຕະພາວະນາ ທ່ອງບົນສາທະຍາຍຊື່ໆ ບໍ່ໄດ້ແມ່ນເລື່ອງລາວຈິງຈັງອີ່ຫຍັງຂະໜາດນັ້ນເນາະ. ການຈະເປັນພະຫຼືບໍ່ເປັນພະຢູ່ທີ່ການບວດ. ຫາກວ່າອາຍຸເຈົ້າຄົບ 20 ບໍລິບູນ ຄູບາອາຈານຜູ້ສວດຖືກຕ້ອງຕາມອັກຂະລະຖານກອນ ຕາມທີ່ພະພຸດທະເຈົ້າເວົ້າໄວ້ ສີມາເປັນສີມາທີ່ຖືກຕ້ອງເນາະ ແລ້ວກະມີຜູ້ມານັ່ງໃນຫັດຖະບາດນັ້ນຫ້າອົງຂຶ້ນໄປ ແລະ ບໍ່ມີອົງອື່ນທີ່ຢູ່ນອກຫັດຖະບາດໃນສີມາດຽວກັນ. ຄັນອົງປະກອບສີ່ ຫຼື ຫ້າຢ່າງນີ້ສົມບູນ ກະຊື່ວ່າເປັນພະ ບໍ່ໄດ້ກ່ຽວກັບການຄອງຜ້າຄອງບາດແຕ່ປະການໃດເນາະ. ແຕ່ວ່າເຮັດດີບໍ່? ອາດຕະມາວ່າດີ ເພາະສະໄໝຕອນອາດຕະມາເປັນພະໜຸ່ມເນນນ້ອຍນີ້ນະ ກະເຮັດໄດ໋ ກະເລີຍເປັນເຫດໃຫ້ຕົວເອງນີ້ນະ ສາມາດທ່ອງບົນສາທະຍາຍພະສູດຕ່າງໆໄດ້ ປະລິດຕະມົງຄົນອີ່ຫຍັງຕ່າງໆໄດ້ ຍ້ອນການເຂົ້າຄອງ ແລ້ວກໍເປັນເຫດໃຫ້ໄດ້ພິຈາລະນາກຳມະຖານແດ່ ເກສາ ໂລມາ ນະຂາ ທັນຕາ ຕະໂຈ ຕະໂຈ ທັນຕາ ນະຂາ ໂລມາ ເກສາ ແບບນີ້ແຫຼະ. ບາງເທື່ອບາງອົງກໍສອນໃຫ້ພິຈາລະນາຮ່າງກາຍຂອງຕົວເອງວ່າມັນເປັນປະຕິກູນ. ບາງອົງເພິ່ນກໍສອນໃຫ້ເບິ່ງລົມຫາຍໃຈ, ບາງອົງເພິ່ນກໍສອນໃຫ້ພາວະນາພຸດໂທ, ກໍແລ້ວແຕ່ຄູບາອາຈານອົງນັ້ນໆທີ່ສອນເນາະ. ແຕ່ກໍເອີ້ນອຸບາຍນີ້ວ່າການເຂົ້າຄອງ, ແຕ່ຈະມີພິເສດໃນການເຂົ້າຄອງກໍຄືເອົາບາດ ແລະ ຈີວອນມາຢູ່ໃກ້ໆໂຕ ແລ້ວກໍຕົບຈັກສອງສາມບາດ. ນີ້ເປັນພິທີລີຕອງຂອງຄູບາອາຈານບາງທ້ອງຖິ່ນເນາະ. ກໍຕອບແບບນີ້ເດີ, ເຂົ້າຄອງຫຼືບໍ່ເຂົ້າຄອງ ບໍ່ໄດ້ເປັນເຄື່ອງໝາຍວ່າເປັນພະຫຼືບໍ່ເປັນພະ. ການຈະເປັນພະຕ້ອງບວດຖືກຕ້ອງຕາມທຳມະວິໄນ ແລະ ບໍ່ຕ້ອງອາບັດປາລາຊິກ ກໍຊື່ວ່າເປັນພະ. ນາງໄລບອຍ ແອ້ບຸນພາ. ນະມັດສະການພະອາຈານ, ຂ້ານ້ອຍຂໍຖາມ, ຖ້າຫາກປາປະມາບັນລຸ ແມ່ນຫຍັງ ປາປະມາ ປາດຖະໜາຫວາ? ຖ້າຫາກປາດຖະໜາບັນລຸເປັນພະອະລະຫັນຊື່ໆ ໃຊ້ເວລາດົນບໍ່? ໂອ້ ຂຽນບໍ່ຖືກຕົວນີ້ເດີ ປາປະ ໜ້າຈະເປັນປາຖະໜາເນາະ. ຖ້າຫາກປາດຖະໜາບັນລຸເປັນພະອະລະຫັນຊື່ໆ ໃຊ້ເວລາດົນບໍ່? ອັນນີ້ນີ້ບໍ່ມີກຳນົດແນ່ນອນເນາະ. ມີຄວາມປາດຖະໜາຂຶ້ນ, ສັ່ງສົມບາລະມີພຽງພໍ ກະຈະມີໂອກາດບັນລຸ. ແຕ່ຖ້າຫາກວ່າເປັນມະຫາສາວົກ, ປາດຖະໜາເປັນມະຫາສາວົກ, ເປັນເອຕະທັກຄະດ້ານນີ້ດ້ານນັ້ນ, ອັນນີ້ຕ້ອງແສນມະຫາກັບ. ປາດຖະໜາເປັນອັກຄະສາວົກ ເບື້ອງຊ້າຍເບື້ອງຂວາຂອງພະພຸດທະເຈົ້າອົງໃດອົງໜຶ່ງ ຕ້ອງໜຶ່ງອະສົງໄຂຍິ່ງດ້ວຍແສນກັບ. ຫາກປາດຖະໜາເປັນພະປັດເຈກະພຸດທະເຈົ້າ ຕ້ອງສອງອະສົງໄຂຍິ່ງດ້ວຍແສນກັບ. ຫາກປາດຖະໜາເປັນພະສຳມາສຳພຸດທະເຈົ້າ ຕ່ຳສຸດສີ່ອະສົງໄຂຍິ່ງດ້ວຍແສນກັບ. ປະເພດທີສອງ ແປດອະສົງໄຂຍິ່ງດ້ວຍແສນກັບ. ປະເພດທີສາມ 16 ອະສົງໄຂຍິ່ງດ້ວຍແສນກັບນະ. ຄັນປາດຖະໜາເປັນພະອະລະຫັນຊື່ໆ 20 ກັບ 30 ກັບ 40 ກັບ ກໍແລ້ວແຕ່ ເໝືອນກັບທີ່ປາກົດໃນອະປະທານເນາະ. ກະບຸນບາລະມີພ້ອມແລ້ວກະສາມາດບັນລຸໄດ້ນະ. ບໍ່ມີກຳນົດທີ່ແນ່ນອນເນາະ. ມາດາມລິນດາ ວີລະວົງສາ ກາບນະມັດສະການພະອາຈານ, ພະອາຈານແຊມ, ພະທີ່ເຈີມຍັນໃຫ້ຍາດໂຍມແກ້ເສື້ອ, ຮື້ເສື້ອທາງຫຼັງ ລະພະເຈີມຍັນໃຫ້ເປັນອາບັດບໍ່ຂະນ້ອຍ? ພະເຈີມຍັນທາງຫຼັງໃຫ້ໂຍມ, ເປີດເສື້ອໂຍມຂຶ້ນ ແລ້ວກໍເອົາຍັນໄປເຈີມນີ້ເປັນອາບັດບໍ່? ເບື້ອງຕົ້ນເນາະ ຖ້າຫາກວ່າເພິ່ນນີ້ຢາກໃຫ້ໂຍມນີ້ຮັກແພງເພິ່ນ, ຢາກໃຫ້ໂຍມສັດທາໃນເພິ່ນ, ກໍຊື່ວ່າເພິ່ນປາດຖະໜາລາມົກແລ້ວເນາະ, ເປັນຜູ້ປະຈົບປະແຈງຄະລືຫັດແລ້ວນະ. ການລ້ຽງຊີບດ້ວຍວິທີນີ້ເອີ້ນວ່າການລ້ຽງຊີບດ້ວຍເດຍລະສານວິຊາ, ເປັນການລ້ຽງຊີບດ້ວຍເດຍລະສານວິຊາ, ເປັນອະເນສະນາ ບໍ່ຄວນເນາະ, ບໍ່ຄວນເຮັດ. ຫາກເພິ່ນມີຄວາມກຳໜັດຍິນດີຢາກແຕະຕ້ອງກາຍຜູ້ຍິງ, ຄັນໃຊ້ມືເລີຍແຕະໃສ່ຮ່າງກາຍຜູ້ຍິງ ກໍຈະເປັນອາບັດສັງຄາທິເສດ. ຫາກໄປແຕະໃສ່ເສື້ອ ກໍເປັນອາບັດທຸນລະໄຈ. ຫາກເອົາ ອາດຈະມີເຂັມທີ່ເພິ່ນໃຊ້ລົງຍັນໃຫ້ຍາດໂຍມ, ຫາກເອົາເຂັມນັ້ນໄປແຕະກັບຮ່າງກາຍເຂົາ ຈະເປັນອາບັດທຸນລະໄຈ. ໄປແຕະຖືກເສື້ອເຂົາ ຈະເປັນອາບັດທຸກກົດ, ກໍບໍ່ພົ້ນຈາກອາບັດຢູ່ດີເນາະ. ສະນັ້ນ ບໍ່ເໝາະບໍ່ສົມ ບໍ່ຄວນນະ, ບໍ່ເໝາະບໍ່ສົມ ບໍ່ຄວນເລີຍ ການເຮັດແບບນັ້ນ. ພະພຸດທະເຈົ້າຕຳໜິ ເປັນອະເນສະນາ, ການສະແຫວງຫາທີ່ບໍ່ສົມຄວນຂອງພະພິກຂຸສົງ. ໄດ້ຂອງມາ ຂອງນັ້ນກໍບໍ່ຄວນແກ່ຕົວເອງນຳ, ບໍ່ຄວນແກ່ອົງອື່ນບໍລິໂພກນຳ. ອົງອື່ນກໍບໍລິໂພກນຳບໍ່ໄດ້ ອາຫານທີ່ໄດ້ມາເພາະການເຮັດແບບນັ້ນ. ອັນນີ້ກໍຕອບໃຫ້ແບບນີ້ເດີ, ຕອບໃຫ້ແບບນີ້ ເປັນອາບັດແນ່ນອນ, ຕ່າງແຕ່ວ່າອາບັດນ້ອຍ ຫຼື ອາບັດໃຫຍ່ ແລ້ວແຕ່ການຄິດໃສ່ໃຈ ແລະ ການກະທຳຂອງເຂົາ. ບາງເທື່ອລົງຍັນກໍໃຊ້ເຂັມແທງເອົາແມ່ນບໍ່? ບາງເທື່ອລົງຍັນກໍເອົາມືແຕະຕ້ອງໃສ່ໂຕເຂົາເຈົ້າເລີຍ, ຢ່າງເຊັ່ນວ່າມີສີທອງມີຫຍັງກໍເອົາໄປແຕະໃສ່ເລີຍນະ. ອັນນັ້ນກໍເປັນອາບັດໜັກໄດ້, ຫາກຈິດຄິດບໍ່ດີ ຢາກຈັບຕ້ອງກາຍເຂົາ ກໍເປັນອາບັດສັງຄາທິເສດກໍໄດ້, ຕ້ອງໄດ້ເຂົ້າຢູ່ປະລິວາດ ມານັດອັບພານຕາມລຳດັບໄປເນາະ. ອັນນີ້ຕອບໃຫ້ແມ່ອອກມາດາມລິນດາເດີ. ຄັນຍັງສົງໄສຕົວໃດຈະຄ່ອຍວ່າກັນຕໍ່. ຮາວເຟືອງວະ ເພິ່ນຊື່ຫຍັງ? ເປັນພາສາອັງກິດ. ພະອາຈານ ສົນທະນາທຳເນືອງໆ ມີອານິສົງຫຼາຍບໍ່ຂະນ້ອຍ? ສົນທະນາທຳເນືອງໆ ມີອານິສົງຫຼາຍບໍ່? ເວລາເຮັດອີ່ຫຍັງກໍຕາມ ກ່ຽວກັບສາສະໜາຂອງພະພຸດທະເຈົ້ານີ້ນະ, ການກະທຳເນືອງໆນັ້ນແຫຼະ ເປັນສິ່ງທີ່ດີເນາະ. ການສົນທະນາເນືອງໆ ກໍຄືການຟັງເນືອງໆນັ້ນເອງ, ຈົນຄ່ອງປາກຂຶ້ນໃຈແທງຕະຫຼອດດ້ວຍດີດ້ວຍທິດຖິ. ອັດໃດ ທຳໃດທີ່ຍັງບໍ່ເຂົ້າໃຈກໍຈະເຂົ້າໃຈ ຈັ່ງຊີ້ເປັນຕົ້ນ. ສະນັ້ນ ການສົນທະນາທຳເນືອງໆ ຈຶ່ງເປັນເຫດໃຫ້ເກີດປັນຍາ. ພະພຸດທະເຈົ້າເວົ້າແບບນີ້ພ້ອມເດ້, ການສົນທະນາທຳຕາມການນີ້ນະ ເປັນເຫດໃຫ້ບັນລຸເຖິງມັກຜົນນິບພານໄດ້ພ້ອມ. ສະນັ້ນ ອານິສົງຂອງມັນຫຼາຍບໍ່ລະ ສາມາດບັນລຸມັກຜົນນິບພານໄດ້? ກໍຕ້ອງຕອບວ່າຫຼາຍນັ້ນແຫຼະ. ຢ່າງນ້ອຍໆກໍຄືໄດ້ຍິນສິ່ງທີ່ບໍ່ເຄີຍໄດ້ຍິນມາກ່ອນແຫຼະ. ຄັນຟັງດຸໆເຂົ້າກໍຈະຊົງຈຳໄດ້. ສິ່ງທີ່ເຄີຍເຂົ້າໃຈມາສ່ຳໜຶ່ງກໍຈະເຂົ້າໃຈໄດ້ເພີ່ມເຕີມ ຈັ່ງຊີ້ເປັນຕົ້ນ. ອັດທີ່ມັນຍັງເລິກເຊິ່ງກໍຈະສາມາດເຂົ້າໃຈໄດ້ ເມື່ອມີຄູບາອາຈານນຳມາອະທິບາຍຂະຫຍາຍຄວາມໃຫ້ຟັງເນາະ. ບຸນມີ ວົງຄຳພັນເນາະ, ອາຈານບຸນມີ ວົງຄຳພັນ. ພະອາຈານ, ຂ້ານ້ອຍຂໍຖາມແດ່, ຖ້າພະຢູ່ສອງຕໍ່ສອງກັບສະຕີ ໂດຍບໍ່ມີມືທີສາມຄອຍຢູ່ນຳ ເປັນຫຍັງບໍ່ຂ້ານ້ອຍ? ອັນນີ້ສຳຄັນຢູ່ເດ້ເນາະ. ສົມມຸດວ່າພະກະໜຶ່ງ, ໂຍມກະໜຶ່ງ, ເຮົາລະມັກເອີ້ນວ່າສອງຕໍ່ສອງ. ຄັນຕາມຄວາມໝາຍຂອງພາສາ ສອງຕໍ່ສອງນີ້ເນາະ, ພະກໍຕ້ອງສອງ, ໂຍມກໍຕ້ອງສອງແມ່ນບໍ່? ແຕ່ໃນທີ່ນີ້ໝາຍເຖິງໂຍມໜຶ່ງ ຄືໂຍມຜູ້ຍິງຜູ້ໜຶ່ງ, ພະໜຶ່ງ. ພະພຸດທະເຈົ້າໄດ້ປັບສິກຂາບົດເອົາໄວ້ເດ້. ພິກຂຸຢູ່ໃນທີ່ລັບກັບມາຕຸຄາມສອງຕໍ່ສອງ ເປັນອາບັດປາຈິດຕີເນາະ, ເປັນອາບັດປາຈິດຕີເດ້. ຢູ່ໃນອະນຸຍົດນັ້ນ ເພິ່ນບໍ່ໄດ້ກຳນົດອາບັດໄວ້ໂດຍຕົງເລີຍ. ເມື່ອບໍ່ມີການກຳນົດອາບັດໄວ້ໂດຍຕົງ, ເພິ່ນເລີຍເອີ້ນສິກຂາບົດນັ້ນວ່າ ອະນິຍະຕະສິກຂາບົດ, ສິກຂາບົດທີ່ບໍ່ແນ່ນອນ. ແຕ່ທີ່ປັບໄວ້ການຢູ່ສອງຕໍ່ສອງກັບຜູ້ຍິງນີ້ ເປັນອາບັດປາຈິດຕີ. ຢູ່ໃນທີ່ລັບຫູກໍຕາມ, ໃນທີ່ລັບຕາກໍຕາມ. ໃນທີ່ລັບຕາເປັນແນວໃດ? ສົມມຸດວ່າພະກັບໂຍມຜູ້ຍິງສອງຄົນ, ຜູ້ຍິງຜູ້ໜຶ່ງ, ພະອົງໜຶ່ງ, ນັ່ງຢູ່ໃນທີ່ທີ່ຄົນອື່ນບໍ່ເຫັນ, ເຖິງຈະໄດ້ຍິນສຽງກໍຕາມ, ນີ້ເອີ້ນວ່າທີ່ລັບຕາເນາະ. ໄດ້ຍິນສຽງ ແຕ່ບໍ່ເຫັນ ເອີ້ນວ່າທີ່ລັບຕາ. ຫາກວ່າຫຼຽວເຫັນຢູ່ ພະກະອົງໜຶ່ງ, ໂຍມກະອົງໜຶ່ງ, ຢູ່ນຳກັນສອງຕໍ່ສອງ, ຢູ່ນີ້ຕ້ອງນັ່ງເດ້, ຕ້ອງນັ່ງຫຼືນອນທັງສອງຝ່າຍ ຈັ່ງຄ່ອຍເປັນອາບັດໄດ້ເນາະ. ຢູ່ໄກ ເຫັນຢູ່ແຕ່ບໍ່ໄດ້ຍິນສຽງ, ນີ້ເອີ້ນວ່າທີ່ລັບຫູ. ຈະເປັນທີ່ລັບຕາກໍຕາມ, ທີ່ລັບຫູກໍຕາມ, ທັງລັບຕາ ທັງລັບຫູກໍຕາມ, ຫາກພະອົງດຽວຢູ່ກັບຜູ້ຍິງຄົນດຽວ ເປັນອາບັດປາຈິດຕີໄດ້ເນາະ, ເປັນອາບັດປາຈິດຕີໄດ້. ແຕ່ຕ້ອງສອງຝ່າຍມີອາການນັ່ງ ຫຼື ອາການນອນ. ພະກະນັ່ງ, ໂຍມກະນັ່ງ, ໂຍມຜູ້ຍິງກະນັ່ງ, ຫຼືວ່າພະນອນ ໂຍມນັ່ງ, ພະນັ່ງ ໂຍມນອນ, ຫຼືໂຍມກະນອນ ພະກະນອນ, ຢູ່ໃນທີ່ລັບຫູ ຫຼື ທີ່ລັບຕາ ເປັນອາບັດປາຈິດຕີ. ເຂົ້າໃຈເນາະ? ແຕ່ຖ້າຫາກຝ່າຍໃດຝ່າຍໜຶ່ງຢືນ ບໍ່ເປັນອາບັດ. ຝ່າຍໃດຝ່າຍໜຶ່ງຢືນບໍ່ເປັນອາບັດ. ເຖິງແມ່ນວ່າທັງສອງຝ່າຍນັ່ງ ຫຼື ທັງສອງຝ່າຍນອນກໍຕາມ, ແຕ່ພະນີ້ນະ ບໍ່ໄດ້ໃສ່ໃຈວ່າມັນເປັນທີ່ລັບ. ພະໃສ່ໃຈໄປຢ່າງອື່ນ, ໃສ່ໃຈໄປແບບອື່ນ, ບໍ່ໄດ້ໃສ່ໃຈວ່ານີ້ເປັນທີ່ລັບ, ບໍ່ໄດ້ໃສ່ໃຈວ່າເຮົາຈະລົມກັນສອງຕໍ່ສອງ ບໍ່ໃຫ້ໃຜຮູ້ແບບນີ້, ເລື່ອງກ່ຽວກັບເມຖຸນເປັນຕົ້ນ. ຈິດບໍ່ໄດ້ຄິດແບບນັ້ນ ກໍຍັງບໍ່ເປັນອາບັດຢູ່ເດ້. ຢ່າງເຊັ່ນວ່າອາຈານບຸນມີນີ້ນະ ນັ່ງລົດໄປ ກໍມີໂຊເຟີຜູ້ໜຶ່ງ, ມີແມ່ອອກຜູ້ໜຶ່ງ. ຕອນໄປນັ່ງລົດໄປຫັ້ນນະ ກໍສາມຄົນແຫຼະ, ອາຈານບຸນມີ, ພໍ່ອອກໂຊເຟີ ແລ້ວກໍແມ່ອອກ. ເກີດວ່າພໍ່ອອກຫັ້ນນະ ໂຊເຟີເພິ່ນວ່າຟ້າວລົງໄປເຂົ້າຫ້ອງນ້ຳ ຫຼື ລົງໄປຊື້ເຄື່ອງ, ຍັງເຫຼືອແຕ່ອາຈານບຸນມີກັບແມ່ອອກຢູ່ເທິງລົດ, ກໍຊື່ວ່າເປັນທີ່ລັບ. ແຕ່ຫາກອາຈານບຸນມີບໍ່ໄດ້ຄິດວ່າມັນເປັນທີ່ລັບເລີຍ, ບໍ່ໄດ້ໃສ່ໃຈວ່າເຮົາຈະລົມກັບແມ່ອອກນີ້ສອງຕໍ່ສອງດ້ວຍຄວາມຮັກໃຄ່ກົມກຽວ, ບໍ່ໄດ້ຄິດແບບນັ້ນເລີຍ, ອາຈານບຸນມີກໍຍັງບໍ່ທັນເປັນອາບັດ. ເຖິງແມ່ນວ່າທີ່ນັ້ນເປັນທີ່ລັບກໍຕາມ, ແຕ່ຍັງບໍ່ເປັນອາບັດ. ໃຫ້ເຮົາເຂົ້າໃຈແບບນີ້. ສະນັ້ນ ອາບັດຈະມີຫຼືບໍ່ມີຢູ່ທີ່ພະ, ບໍ່ໄດ້ຢູ່ທີ່ໂຍມ. ຫາກພະຄິດບໍ່ດີ, ພະຈະມີອາບັດ. ພະຄິດຢາກຢູ່ກັບເຂົາສອງຕໍ່ສອງ, ຢາກນັ່ງຢູ່ໃນທີ່ລັບກັບເຂົາສອງຕໍ່ສອງ, ພະຈຶ່ງຈະເປັນອາບັດ. ຫາກພະບໍ່ໄດ້ຄິດວ່າຈະນັ່ງຢູ່ກັບເຂົາສອງຕໍ່ສອງເລີຍ, ບໍ່ທັນເປັນອາບັດເນາະ. ແຕ່ເຮົາກໍເບິ່ງຄວາມສົມຄວນ, ເບິ່ງຄວາມສົມຄວນວ່າ ແມ່ນຢູ່ດອກວ່າເຮົາບໍ່ໄດ້ຄິດຫຍັງ, ແຕ່ພຸ້ນຢູ່ໃນຫ້ອງນຳກັນສອງຕໍ່ສອງ, ນີ້ກໍບໍ່ຢາກຄັກແຫຼະ. ແຕ່ວ່າອາບັດບໍ່ມີໄດ໋ ຫາກພະບໍ່ໄດ້ຄິດຫຍັງເນາະ. ເຮົາກໍຢ່າໄປຟ້າວສະຫຼຸບວ່າພະເປັນອາບັດ, ພະເປັນອາບັດ, ຢ່າຟ້າວສະຫຼຸບແບບນັ້ນ. ເພາະວ່າອາບັດບໍ່ໄດ້ຢູ່ແຄ່ໂຍມ, ບໍ່ໄດ້ຢູ່ແຄ່ໂຍມໃດ໋. ອາບັດນີ້ຄືພະຄິດບໍ່ດີຈັ່ງຄ່ອຍເປັນອາບັດເນາະ. ຫວັງວ່າຈະພໍເຂົ້າໃຈເນາະ ເນາະ. ຄຳວ່າທີ່ລັບ ຢ່າລືມເດີ ລັບຫູຢ່າງໜຶ່ງ ລັບຕາຢ່າງໜຶ່ງ. ເຫັນແຕ່ບໍ່ໄດ້ຍິນເອີ້ນວ່າລັບຫູ, ໄດ້ຍິນແຕ່ບໍ່ເຫັນເອີ້ນວ່າລັບຕາ. ຈະທັງລັບຫູທັງລັບຕາກໍຕາມ, ລັບຫູຢ່າງດຽວກໍຕາມ, ລັບຕາຢ່າງດຽວກໍຕາມ, ຫາກມີການນັ່ງຮ່ວມ ແລະ ໃຈຢາກຈະສົນທະນາກັນສອງຕໍ່ສອງ ອັນນີ້ເປັນ ຈັ່ງຄ່ອຍເປັນອາບັດໄດ້. ເຈົ້າອາຈານແບບນີ້ເດີ. ໂຍມແປ້ງບໍເນາະ. ນ້ອມກາບສາທຸເຈົ້າຂ້າ. ຂ້ານ້ອຍຂໍໂອກາດຖາມພະອາຈານ, ການສວດມົນ ໄດ້ສວດບົດຊຸມນຸມເທວະດາ ຕອນສວດມົນຈົບແລ້ວ ແຕ່ໄມ່ໄດ້ສວດບົດອັນເຊີນເທວະດາກັບ ຈະມີຜົນຢ່າງໃດໄໝເຈົ້າຄະ? ສາທຸເຈົ້າຂ້າ. ອາດຕະມາຈະຖາມໂຍມກັບແບບນີ້ນະ. ຖ້າຫາກວ່າໂຍມມາຈັດງານລ້ຽງຢ່າງໃດຢ່າງໜຶ່ງ, ໂຍມກໍເຊີນແຂກໃຫ້ມາຮ່ວມ, ມາທານຂ້າວ, ມາສັງສັນ. ແຕ່ພໍຈົບງານແລ້ວ ໂຍມໄມ່ໄດ້ເຊີນໃຫ້ແຂກກັບ ມັນຈະມີອະໄລໄໝ? ກໍໄມ່ໜ້າຈະມີອະໄລໃຊ່ໄໝ? ເຂົາຢາກກັບເຂົາກໍກັບ, ໄມ່ຢາກກັບເຂົາກໍໄມ່ກັບນະ, ມັນກໍໄມ່ມີໂທດອະໄລເນາະ. ອັນນີ້ກໍເໝືອນກັນ, ຊຸມນຸມເທວະດານີ້ກໍຄືເຊີນເທວະດາໃຫ້ມາຮ່ວມສາທະຍາຍ, ມາຮ່ວມຟັງທຳນັ້ນແຫຼະ ຫຼືວ່າມາຮ່ວມຟັງການສົນທະນາທຳເປັນຕົ້ນນະ, ຮຽກວ່າຊຸມນຸມເທວະດາເນາະ. ເຊີນມາແລ້ວໄມ່ເຊີນກັບໄດ້ໄໝ? ກໍໄມ່ເປັນໄລເນາະ, ກໍໄມ່ຈຳເປັນຕ້ອງເຊີນກັບກໍໄດ້. ເຂົາຢາກກັບເຂົາກໍກັບເອງ, ກໍໄມ່ເປັນໄລເນາະ. ອັນນີ້ກໍຕອບໃຫ້ໂຍມແບບນີ້ນະ, ໄມ່ຜິດອະໄລນະ. ເພັນນະພານາງ ໃຫ້ອາຈານອະທິບາຍ, ອາຈານ ຂ້ານ້ອຍຂໍໂອກາດໃຫ້ອາຈານອະທິບາຍຄຳວ່າພຸດທະພົດ. ອະທິບາຍແນວໃດລະ ພຸດທະພົດນີ້? ອະທິບາຍແຕ່ຄຳວ່າພຸດທະພົດບໍ ຫຼືຈັ່ງໃດ? ຄັນອະທິບາຍຄຳວ່າພຸດທະພົດນີ້ກໍງ່າຍໆຫັ້ນແຫຼະ. ພຸດທະພົດມາຈາກຄຳວ່າພຸດທະບວກກັບວະຈະນະ. ພຸດທະກໍຄືພະພຸດທະເຈົ້າ ຜູ້ຮູ້ ຜູ້ຕື່ນ ຜູ້ເບີກບານແລ້ວນັ້ນ. ວະຈະນະແປວ່າຄຳເວົ້ານະ. ຄຳເວົ້າຂອງພະພຸດທະເຈົ້າເອີ້ນວ່າພຸດທະວະຈະນະ. ພາສາລາວ ພາສາໄທມາອ່ານວ່າພຸດທະພົດ, ອ່ານວ່າພຸດທະພົດ. ສັ້ນໆເດີ, ອະທິບາຍສ່ຳນີ້ເດ້ນີ້. ຄັນຄຳຖາມມາສ່ຳນີ້ກໍຕອບສັ້ນໆເດີ. ຄັນຍັງມີຄຳຖາມທີ່ຍິ່ງໄປກວ່ານີ້ກໍຄອມເມັນເຂົ້າມາໃໝ່. ຫາກຖາມແຄ່ວ່າອາຈານຈົ່ງອະທິບາຍພຸດທະພົດ, ອະທິບາຍຄຳວ່າພຸດທະພົດ, ພຸດທະພົດຄືຫຍັງ? ຄືຄຳເວົ້າຂອງພະພຸດທະເຈົ້າ ເອີ້ນວ່າພຸດທະພົດເນາະ, ເອີ້ນວ່າພຸດທະພົດ. ພໍເຂົ້າໃຈເນາະ? ຖ້າມີຄຳຖາມທີ່ຍິ່ງຂຶ້ນໄປກວ່ານີ້ກະຄ່ອຍວ່າມາໃໝ່ເນາະ. ນ້ອມກາບນະມັດສະການອາຈານດ້ວຍຄວາມເຄົາລົບ ໂຍມຍົກບົວວັນ ສາທຸ. ພະອາຈານບຸນມີ ວົງຄຳພັນ. ພະອາຈານ ຂ້ານ້ອຍຢາກໃຫ້ພະອາຈານອະທິບາຍຄຳວ່ານ້ຳປານະໃຫ້ແດ່. ນ້ຳປານະ ຢາກໃຫ້ອະທິບາຍນ້ຳປານະ. ຄວາມຈິງແລ້ວພາສາລາວນີ້ນະ ເຮົາມັກເວົ້າຊ້ຳໆກັນ ຢ່າງເຊັ່ນວ່າ ວັດຖຸສິ່ງຂອງ. ຄວາມຈິງແລ້ວພາສາບາລີວ່າວັດຖຸ, ພາສາລາວແປວ່າສິ່ງຂອງ. ວັດຖຸກໍຄືສິ່ງຂອງ, ສິ່ງຂອງກໍຄືວັດຖຸ, ແຕ່ເຮົາພັດເວົ້າຊ້ຳກັນ ວັດຖຸສິ່ງຂອງ. ເຫັນບໍ່? ພາສາລາວມັກເວົ້າຊ້ຳແບບນີ້ ຄືກັນເລີຍ. ອັນນີ້ຄືກັນ ນ້ຳປານະ. ປານະ ອັນມັນແປວ່ານ້ຳ, ແປວ່າສິ່ງທີ່ຄວນດື່ມ. ແມ່ນຫຍັງເປັນສິ່ງທີ່ຄວນດື່ມ? ຄືນ້ຳ. ອັນໃດທີ່ເປັນທາດແຫຼວທີ່ຄວນດື່ມ ອັນນັ້ນເອີ້ນວ່າປານະ ກໍນ້ຳນັ້ນແຫຼະເນາະ. ທີນີ້ເຮົາກໍເລີຍມັກເວົ້າວ່ານ້ຳປານະ. ນ້ຳອັນໃດເອີ້ນວ່າປານະໝົດ. ສຸລາປາເນ ເຄີຍໄດ້ຍິນບໍ່ຄະນີ້? ສຸລາປາເນ ປາຈິດຕິຍັງ. ການດື່ມນ້ຳເມົາ ຄືສຸລາ, ການດື່ມສຸລານະ ເປັນອາບັດປາຈິດຕີ. ເປັນປານະໄດ໋ ແຕ່ວ່າປານະທີ່ບໍ່ໄດ້ອະນຸຍາດໃຫ້ດື່ມເນາະ. ປານະແປວ່າສິ່ງທີ່ຕ້ອງດື່ມເດ້. ເຫັນບາງຄົນເອົາໝາກກ້ຽງມາຫຍ້ຳເລີຍ ເອົາໝາກມ່ວງມາຫຍ້ຳເລີຍ ບອກວ່າພະພຸດທະເຈົ້າອະນຸຍາດໝາກມ່ວງເປັນປານະ. ໂອ້ຍ ເຮົາບໍ່ເຂົ້າໃຈຄຳສອນພະພຸດທະເຈົ້າຫັ້ນນາ ດຽວນີ້ ເຮົາບໍ່ເຂົ້າໃຈຄຳສອນຂອງພະພຸດທະເຈົ້າ. ພະພຸດທະເຈົ້າເພິ່ນອະນຸຍາດໃຫ້ເອົາໝາກມ່ວງ ໃຫ້ເອົາໝາກໄມ້ມາກັ່ນເອົານ້ຳຫັ້ນປະສົມກັບນ້ຳທາ ແລະ ເອີ້ນວ່າປານະທີ່ຄວນດື່ມ. ບໍ່ໄດ້ອະນຸຍາດໃຫ້ເອົາໝາກໄມ້ມາສັນ. ເຄີຍໄປເທດເລື່ອງນີ້ແຫຼະ ໄປເທດ ມີອາຈານອົງໜຶ່ງເພິ່ນກໍນິມົນ ອາຈານແຊມເທດເລື່ອງນ້ຳປານະເດີ. ພໍເທດຈົບລົງ ແມ່ຂາວຄຽດ ບໍ່ເວົ້ານຳຮອດຊຸມື້ນີ້ເປັນ 10 ປີແລ້ວ. ແມ່ຂາວຫາກໍໄປຕຳໝາກຫຸ່ງມາກິນຕອນແລງ ໄປກິນໝາກມ່ວງມາ. ແມ່ຂາວຄິດວ່າຕຳໝາກຫຸ່ງກັບໝາກມ່ວງນະເປັນປານະ. ຊື່ມັນກໍຍັງບອກແລ້ວວ່າປານະແປວ່ານ້ຳເນາະ ມັນບໍ່ໄດ້ແມ່ນໝາກໄມ້, ແຕ່ວ່າອະນຸຍາດໝາກໄມ້ໃຫ້ເຮັດນ້ຳປານະ, ອະນຸຍາດໃບໄມ້ໃຫ້ເຮັດນ້ຳປານະ, ອະນຸຍາດດອກໄມ້ໃຫ້ເຮັດນ້ຳປານະ ແບບນີ້ ໃຫ້ເຮົາເຂົ້າໃຈແບບນີ້. ແຕ່ວ່າປານະທີ່ພະພຸດທະເຈົ້າອະນຸຍາດນີ້ນະ ເປັນປານະແບບໃດ? ຜົມກໍເວົ້າເນາະ ນ້ຳໝາກມ່ວງສຸກ ໝາກມ່ວງດິບ ກ້ວຍມີເມັດ ກ້ວຍບໍ່ມີເມັດບໍ ນ້ຳໝາກຫວ້າບໍ ນ້ຳເຫງົ້າບົວບໍ ນ້ຳໝາກລິ້ນຈີ່ ນ້ຳໝາກຝາງບໍ ນ້ຳໝາກຊາງບໍ ຈັ່ງຊີ້. ແລະກໍຍັງມີສະຫຼຸບໄວ້ພ້ອມ ຫຼືໝາກໄມ້ອື່ນບັນດາມີເນາະ ເວັ້ນນ້ຳເມັດເຂົ້າ ເວັ້ນເມັດເຂົ້ານີ້ ສາມາດນຳມາເຮັດນ້ຳປານະໄດ້ທັງໝົດ. ດອກໄມ້ທັງໝົດ ເວັ້ນດອກໝາກຊາງ ສາມາດເອົາມາເຮັດນ້ຳປານະໄດ້ໝົດ. ໃບໄມ້ທັງໝົດ ເວັ້ນໃບໄມ້ດອງ ເວັ້ນຜັກດອງ ຫຼື ຜັກຕົ້ມ ບໍ່ສາມາດເຮັດນ້ຳປານະໄດ້. ສະນັ້ນ ນ້ຳປານະພະອົງໄດ້ອະນຸຍາດໄວ້ ສາມາດໃຊ້ໃບໄມ້ໄດ້ທຸກປະເພດເລີຍ ຂໍແຄ່ບໍ່ແມ່ນຜັກສົ້ມ ຜັກດອງ ບໍ່ແມ່ນຜັກທີ່ຕົ້ມ. ດອກໄມ້ທຸກປະເພດເວັ້ນດອກໝາກຊາງ, ໝາກໄມ້ທຸກປະເພດເວັ້ນປະເພດເຂົ້າ. ເພິ່ນກໍເລີຍລວມພວກຖົ່ວໄວ້ນຳຫັ້ນແລ້ວເນາະ, ສາມາດເອົາມາເຮັດນ້ຳປານະໄດ້ທັງໝົດເລີຍ. ອັນນີ້ເອີ້ນວ່ານ້ຳປານະທີ່ຊົງອະນຸຍາດ. ແຕ່ກຳມະວິທີຂອງການເຮັດນ້ຳປານະນີ້ນະ ທີ່ອະນຸຍາດນີ້ນະ, ກຳມະວິທີໃນການເຮັດນ້ຳປານະນີ້ ຕ້ອງເອົາໝາກໄມ້ຫັ້ນນະມາທຸບ. ສະໄໝກ່ອນເຂົາບໍ່ມີເຄື່ອງປັ່ນຄືເຮົາແມ່ນບໍ່? ມາທຸບໆ ແລ້ວກໍຄັ້ນກອງມາປະສົມນ້ຳນະ. ຕ້ອງການໃຫ້ຊ້າກໍເອົາກາລະບູນໃສ່ເນາະ, ຕ້ອງການໃຫ້ຫວານກໍເອົານ້ຳເຜິ້ງມາໃສ່ ເອົານ້ຳຕານມາໃສ່, ຕ້ອງການໃຫ້ເຄັມແດ່ກໍເອົາເກືອມາໃສ່. ນີ້ເອີ້ນວ່ານ້ຳປານະ. ແຕ່ບໍ່ຄວນເຮັດໃຫ້ສຸກ ຫຼື ເຮັດໃຫ້ຮ້ອນ ເພິ່ນວ່າ. ນ້ຳປານະທີ່ສຸກ ຫຼື ຮ້ອນນີ້ບໍ່ຄວນ. ຫາກເອົາໝາກໄມ້ນີ້ນະໄປຕົ້ມ ບໍ່ເປັນນ້ຳປານະແຫຼະ ກາຍເປັນແກງແຫຼະເນາະ, ບໍ່ເອີ້ນວ່ານ້ຳປານະນະ. ອັນນີ້ກໍເວົ້າໃຫ້ຟັງແບບນີ້, ນີ້ເອີ້ນວ່າປານະ. ສະຫຼຸບເນາະ, ໃບໄມ້ທຸກປະເພດເວັ້ນຜັກດອງ ຫຼື ຜັກຕົ້ມ, ດອກໄມ້ທຸກປະເພດເວັ້ນດອກໄມ້ທຸກປະເພດເວັ້ນດອກໝາກຊາງ, ໝາກໄມ້ທຸກປະເພດເວັ້ນປະເພດເຂົ້າ ຫຼື ຖົ່ວເປັນຕົ້ນນັ້ນ. ແຕ່ວ່າເຫງົ້ານີ້ ອະນຸຍາດເຫງົ້າຢ່າງດຽວ ຄືເຫງົ້າບົວ, ບໍ່ມີໃດ ມັນດ້າງ ເຜືອກ ໝາກອີ່ຫຍັງຕ່າງໆຫັ້ນນະ ບໍ່ມີ, ໝາກອົງໝາກອຶອີ່ຫຍັງບໍ່ມີເດ້ເນາະ, ອະນຸຍາດສ່ຳນີ້. ເຫງົ້ານັ້ນມີແຕ່ຢ່າງດຽວຄືເຫງົ້າບົວ. ເຈົ້າຈະໄປເອົາແຄລົງແຄລົດ ເອົາບີດຣູດ ເອົາເຜືອກ ເອົາມັນມາເຮັດປານະ ເຮັດບໍ່ໄດ້ ບໍ່ອະນຸຍາດ. ແລະ ປານະຢ່າລືມວ່າຕ້ອງກອງເອົາແຕ່ນ້ຳມັນໄປປະສົມກັບນ້ຳທາ ຈະເອີ້ນວ່າປານະ. ເຮົາລະມາຕົ້ມສູ່ກັນກິນເລີຍພວກເຮົາເນາະ, ຕົ້ມບັກອຶ ຕົ້ມໝາກຖົ່ວດຳ. ບາງຄົນບອກໄອສະຄຣີມກໍເປັນອັນປານະວ່າຊັ້ນ, ໄອສະຄຣີມຖົ່ວດຳວ່າຊັ້ນເດ້ ເປັນປານະ. ມັນກໍອີ່ມຫັ້ນແຫຼະ. ເຕົ້າຫູ້ເປັນປານະ ໂອ້ ກໍອີ່ມຫັ້ນແຫຼະເນາະ, ເຕົ້າຫູ້ກໍໄດ້. ຕົ້ມໝາກອຶເປັນປານະ, ຕົ້ມເຜືອກເປັນປານະ. ມັນກໍເລີຍເປັນເຫດໃຫ້ ສິນແປດບໍ່ຄົບກັນ. ສຳລັບຍາດໂຍມໄປຮັກສາສິນແປດກໍໄດ້, ຄູບາອາຈານກໍຜິດສິນຂໍ້ວິກາລະໂພນັ້ນໄປ. ອັນນີ້ກໍຕອບໃຫ້ອາຈານບຸນມີແບບນີ້ເດີ ຂ້ານ້ອຍເດີ. ນຸດ ແກ້ວວິໄລ ກາບສາທຸອາຈານ, ຂ້ານ້ອຍໃສ່ບາດແລ້ວ ເອົາບາດເຂົ້າຄຽນໃຫ້ພະ ຂ້ານ້ອຍຊິບາບບໍ່ເຈົ້າຂ້າ? ໃສ່ບາດແລ້ວເອົາບາດໄປຄຽນໃຫ້ພະ, ຄຽນຫຼືເຄນນີ້ ໜ້າຈະເປັນປະເຄນເນາະ. ບໍ່ຜິດຫຍັງແມ່ອອກເອີຍ, ບໍ່ໄດ້ບາບອີ່ຫຍັງເລີຍ, ໄດ້ບຸນ ໄດ້ບຸນ. ເຮົາມັກໄດ້ຍິນຄູບາອາຈານບາງຮູບບາງທ່ານນະ ເພິ່ນຄິດແບບນີ້, ເພິ່ນຄິດວ່າການທີ່ຜູ້ຍິງຈັບບາດພະບໍ່ຄວນ, ໄປໃສ່ບາດກໍບໍ່ຄວນເອົາມືໃຫ້ຖືກບາດພະໃດ໋, ຄັນເອົາມືໄປຖືກບາດພະບາບໃດ໋ ຊີ້ນະ, ອັນສອນກັນຫັ້ນນະ. ແຕ່ຄວາມຈິງແລ້ວບໍ່ມີດອກເນາະ, ບໍ່ມີ. ບາບມັນບໍ່ໄດ້ຢູ່ທີ່ບາດ, ບາບມັນຢູ່ທີ່ໃຈຂອງເຮົາພີ້. ເຈຕະນາບໍ່ດີເອີ້ນວ່າບາບ. ຫາກເຈົ້າເຈຕະນາບໍ່ດີ ເຈົ້າບໍ່ຕ້ອງໄປຈັບບາດພະ ເຈົ້າກໍບາບແລ້ວ. ຄັນເຈຕະນາເຈົ້າດີ ຢາກຈະຈັບບາດຍົກໄປຊ່ອຍເພິ່ນ ມັນຊິບາບບ່ອນໃດ? ເຈຕະນາດີ ແມ່ນບໍ່? ອັນນີ້ຂໍໃຫ້ເຂົ້າໃຈໃໝ່ເນາະ. ບາງທີເຮົາກໍຟັງຄູບາອາຈານແຕ່ແປ້ນເກົ່າແປ້ນຫຼັງເວົ້າ ແລ້ວເຮົາກໍເຊື່ອຕາມ ໂດຍທີ່ເຮົາບໍ່ໄດ້ໄປຫາຂໍ້ມູນໃນພະໄຕປິດົກ, ບໍ່ໄດ້ໄປຫາຂໍ້ມູນຂໍ້ເທັດຈິງ, ເຮົາກໍເຊື່ອຕາມໆກັນ. ສ່ຳຫັ້ນບໍ່ພໍເດ້ບັດນີ້ ບາງເທື່ອເຫັນຄູບາອາຈານ ຫຼືເຫັນຍາດໂຍມຜູ້ໄປຈັບບາດຄູບາອາຈານໄປລ້າງ ຍົກໄປຊ່ອຍ ຮ້າຍເຂົາ ເວົ້າໃຫ້ເຂົາ ດ່າເຂົາ ຕຳໜິເຂົາ ເສຍຫາຍໄປເບິດກໍມີ. ຍ້ອນຄວາມບໍ່ເຂົ້າໃຈຂອງເຮົາຜູ້ດຽວນີ້ນະ. ອັນນີ້ກໍຂໍຝາກໄວ້ເດີ ສຳລັບຍາດໂຍມທີ່ຍັງມີຄວາມຄິດວ່າຜູ້ຍິງຈັບບາດພະບໍ່ໄດ້ ກໍຂໍໃຫ້ເຂົ້າໃຈໃໝ່ເນາະ, ບໍ່ໄດ້ຜິດຫຍັງເດີ, ບໍ່ບາບເນາະ. ຊື່ຫຍັງນີ້ນະ? ພີໂອເຣຫວາ? ພີໂອເຣຫວາ? ກາບນອບນະມັດສະການ, ຂ້ານ້ອຍສົນໃຈວ່າ ໃນຄຳໄຫວ້ພະສົງ ຄຳວ່າຄູ່ແຫ່ງບຸລຸດສີ່ຄູ່ ນັບຮຽງຕົວບຸລຸດໄດ້ແປດບຸລຸດ ໝາຍເຖິງໃຜ? ພະສົງສີ່ຄູ່ແປດບຸລຸດໝາຍເຖິງໃຜ? ສີ່ຄູ່ເປັນແບບນີ້ເນາະ ຄື ຄູ່ຂອງໂສດາບັນໜຶ່ງ, ຄູ່ຂອງສະກະທາຄາມີໜຶ່ງ, ຄູ່ຂອງອະນາຄາມີໜຶ່ງ, ຄູ່ຂອງອະລະຫັນໜຶ່ງ. ໂສດາບັນມີຄູ່ຄືຫຍັງ? ຄືໂສດາປັດຕິມັກ ແລະ ໂສດາປັດຕິຜົນ. ສະກະທາຄາມີກະສະກະທາຄາມີມັກ ສະກະທາຄາມີຜົນ. ພະອະນາຄາມີກະອະນາຄາມີມັກ ອະນາຄາມີຜົນ. ອະລະຫັນກະອະລະຫັດຕະມັກ ອະລະຫັດຕະຜົນ. ໂສດາບັນສອງ, ສະກະທາຄາມີສອງ, ອະນາຄາມີສອງ, ອະລະຫັນສອງ ກໍເລີຍລວມເປັນແປດເນາະ. ເວົ້າໂດຍຄູ່ໄດ້ສີ່ຄູ່, ເວົ້າໂດຍຈຳແນກເປັນບຸກຄົນໄດ້ແປດ, ເພາະວ່າຈຳແນກຄູ່ແຕ່ລະຄູ່ນັ້ນອອກເປັນສອງບຸກຄົນເນາະ. ໂສດາບັນນັ້ນແຫຼະເດີ, ບໍ່ແມ່ນຢ່າງອື່ນເດີ. ໂສດາບັນ, ໂສດາປັດຕິມັກ, ໂສດາປັດຕິຜົນນັ້ນ, ສະກະທາຄາມີມັກ, ສະກະທາຄາມີຜົນ, ອະນາຄາມີມັກ, ອະນາຄາມີຜົນ, ອະລະຫັດຕະມັກ, ອະລະຫັດຕະຜົນ, ລວມເປັນແປດເນາະ. ໃຫ້ຕອບໃຫ້ໄປນີ້ເດີ. ຄູບາໄກ່ແກ້ວ ພົມມະເສນ. ກາບນະມັດສະການພະອາຈານ, ອະທິບາຍຄຳວ່າ ສີລະພັດຕະປະລະມາດແດ່ຂ້ານ້ອຍ, ສາທຸ. ຄວາມຈິງແລ້ວ ສີລະພັດຕະປະລະມາດ ຂ້ານ້ອຍເຄີຍເຮັດຄລິບເປັນວິດີໂອລົງໄປຊີ້ແຈງໃຫ້ແລ້ວເດີ. ເພາະວ່າເຄີຍມີຄູບາອາຈານບາງອົງ, ຍາດໂຍມບາງທ່ານ ເຂົ້າໃຈວ່າການຕັ້ງໃຈຮັກສາສິນຫຼາຍນີ້ນະ, ຍຶດໝັ້ນໃນສິນຫຼາຍນີ້ເປັນສີລະພັດຕະປະລະມາດ ເພິ່ນວ່າ. ຄວາມຈິງແລ້ວບໍ່ແມ່ນເດີ, ໃຫ້ເຂົ້າໃຈໃໝ່. ຄຳວ່າສີລະພັດຕະປະລະມາດນີ້ ມາຈາກສາມຄຳ. ໜຶ່ງ ສີລະ, ສອງ ວັດຕະ, ສາມ ປະລະມາສະ. ສີລະ ວັດຕະ ປະລະມາສະ, ແປງວະນັ້ນເປັນພະ ກໍເລີຍກາຍເປັນສີລະພັດຕະປະລະມາສະ, ແປວ່າການລູບຄຳສິນພົດ, ໝາຍເຖິງມິດສາທິດຖິ, ຄວາມເຫັນຜິດໃນສິນ ໃນຂໍ້ວັດ ທີ່ບໍ່ໄດ້ເປັນໄປເພື່ອບັນລຸມັກຜົນນິບພານເລີຍ, ວ່າມັນເປັນໄປເພື່ອບັນລຸມັກຜົນນິບພານ, ນີ້ເອີ້ນວ່າສີລະພັດຕະປະລະມາດ. ຢ່າງເຊັ່ນວ່າຄົນອິນເດຍເຫັນບໍ່? ເຂົາເອົາໄປຍ່າງຕົວເອງເນາະ, ເອົາໄຟຢູ່ທາງລຸ່ມ ແລ້ວກໍຂຶ້ນໄປຍ່າງຕົວເອງຢູ່ເທິງກອງໄຟນັ້ນ, ດ້ວຍຄິດວ່ານີ້ແຫຼະຈະເປັນປັດໄຈໃຫ້ເຮົາເຂົ້າເຖິງສະຫວັນ, ໃຫ້ເຂົ້າເຖິງນິບພານ. ນີ້ເອີ້ນວ່າສີລະພັດຕະປະລະມາດ. ສະມະນະພາມບາງຈຳພວກໃນອິນເດຍນີ້ນະ, ເອົາໜາມມາພັນເປັນກອງໄວ້, ຂຶ້ນໄປນອນຢູ່ເທິງໜາມນັ້ນ, ດ້ວຍຄິດວ່າຈະຂົ່ມກິເລດດ້ວຍການນອນເທິງໜາມນັ້ນ, ນີ້ແຫຼະຈະເປັນປັດໄຈໃຫ້ເຂົ້າເຖິງມັກຜົນນິບພານໄດ້. ນີ້ເອີ້ນວ່າຄວາມເຫັນຜິດໃນຂໍ້ວັດທີ່ຕົວເອງເຮັດຢູ່ນັ້ນວ່າ ມັນເຖິງນິບພານ, ແຕ່ມັນບໍ່ແມ່ນເຖິງນິບພານເລີຍ, ບໍ່ແມ່ນເຫດຂອງການເຂົ້າເຖິງສະຫວັນນິບພານເລີຍ. ນີ້ເອີ້ນວ່າສີລັບພັດຕະປະລາມາດເນາະ. ໃນສະໄໝພຸດທະການກໍມີຫຼາຍເດ້, ມີຄົນສອງຄົນເຂົ້າໄປຫາພະພຸດທະເຈົ້າ ເຫັນບໍ່? ຜູ້ໜຶ່ງປະພຶດເໝືອນໝາ, ຜູ້ໜຶ່ງປະພຶດເໝືອນໂຄ, ໂຄວັດ ກຸກຸລະວັດ ແມ່ນບໍ່? ປະພຶດເໝືອນໝາ, ປະພຶດເໝືອນໂຄ ເອີ້ນວ່າໂຄວັດ, ສຸນັກວັດກໍໄດ້ເນາະ. ຄວາມເປັນປົກກະຕິ, ເຮັດເປັນປົກກະຕິໃຫ້ເໝືອນໝາ, ໃຫ້ເໝືອນງົວ ນັ້ນກໍເອີ້ນວ່າສິນວັດ, ໂຄວັດນັ້ນເອງ. ເຂົາຄິດວ່າການເຮັດແບບນັ້ນຈະເປັນປັດໄຈໃຫ້ເຂົານີ້ເຂົ້າເຖິງສະຫວັນ, ບັນລຸນິບພານ. ເຂົາເລີຍເຮັດໂຕເໝືອນໝາ, ເຮັດໂຕເໝືອນງົວ, ກິນເຂົ້າເໝືອນງົວ, ກິນຫຍ້າເໝືອນງົວ, ໄປໃສເຮັດເໝືອນໝາ, ຈະນອນກໍເໝືອນໝາ, ກິນນ້ຳກໍເອົາລີ້ນໄປເລຍກິນເອົາຈັ່ງຊີ້. ນີ້ເອີ້ນວ່າ ສິນ ຫຼື ວັດ. ການຍຶດຖືສິນ ແລະ ວັດທີ່ບໍ່ຖືກຕ້ອງນີ້ ບໍ່ແມ່ນເຫດໃຫ້ເຖິງພະນິບພານ, ເຂົ້າໃຈວ່າມັນເປັນປັດໄຈໃຫ້ເຂົ້າເຖິງສະຫວັນນິບພານ. ນີ້ເອີ້ນວ່າສີລັບພັດຕະປະລາມາດ. ບໍ່ແມ່ນວ່າພະພຸດທະເຈົ້າບັນຍັດສິນໄວ້ແນວໃດ, ຕັ້ງໃຈຮັກສາສິນແລ້ວວ່າເປັນສີລັບພັດຕະປະລາມາດ, ນັ້ນເຈົ້າກຳລັງກ່າວຕູພະພຸດທະເຈົ້າເດ້. ພະພຸດທະເຈົ້າສະແດງທຳວິໄນເອົາໄວ້ນີ້ນະ ເອີ້ນວ່າມັດຊິມາປະຕິປະທາ. ມັດຊິມາປະຕິປະທາກໍຄືເກື້ອກູນແກ່ອະລິຍະມັກອັນປະກອບດ້ວຍອົງແປດທັງໝົດເນາະ. ຍຶດຖືສິນທີ່ພະພຸດທະເຈົ້ານີ້ນະ ບັນຍັດໄວ້ດີແລ້ວນີ້ນະ ບໍ່ໄດ້ເອີ້ນວ່າສີລັບພັດຕະປະລາມາດ. ອັນນີ້ຂໍຊີ້ແຈງເດີ, ຍັງມີຫຼາຍຄົນໃດ໋ທີ່ເຂົ້າໃຈຜິດພາດ ແລ້ວກໍນຳໄປບອກກ່າວໃຫ້ຫຼາຍໆຄົນໄດ້ຍິນໄດ້ຟັງ. ຄົນທີ່ເຂົາບໍ່ທັນມີພື້ນຖານຄວາມເຂົ້າໃຈ ເຂົາກໍເຊື່ອຕາມ. ສະນັ້ນເນາະ ຜູ້ໃດໄດ້ຟັງຄລິບນີ້ແລ້ວ ຕ້ອງການຈະໃຫ້ໝູ່ໃຫ້ເພື່ອນຟັງນຳ ກະສາມາດທີ່ຈະແຊໃຫ້ໝູ່ຟັງໄດ້ ຫຼືຈະແຄປເອົາ ອັດເອົາສ່ວນຊ່ວງທີ່ກ່າວເລື່ອງນີ້ແຫຼະ ໄປແຊຕໍ່ ໄປເຜີຍແຜ່ຕໍ່ໄດ້ ບໍ່ໄດ້ສະຫງວນລິຂະສິດເດີ. ໄດ້ໃຫ້ທຳມະເປັນທານ ຊະນະການໃຫ້ທັງປວງເນາະ. ໂຍມອຳໄພ ພູວົງສີ ຍາດຕິທຳທາງປາກຫຼາຍເນາະ. ນ້ອມກາບນະມັດສະການພະອາຈານ, ຂ້ານ້ອຍຂໍໂອກາດຖາມ ຄຳວ່າປະຕິບັດທຳສົມຄວນແກ່ທຳ, ຊ່ວຍອະທິບາຍໃຫ້ຂ້ານ້ອຍເຂົ້າໃຈແຈ່ມແຈ້ງແດ່, ສາທຸ. ປະຕິບັດທຳໃຫ້ສົມຄວນແກ່ທຳນະ, ພາສາບາລີເພິ່ນໃຊ້ຄຳວ່າ ທຳມານຸທຳມະປະຕິປັດຕິ, ແປວ່າປະຕິບັດທຳເບື້ອງຕົ້ນໃຫ້ສົມແກ່ທຳເບື້ອງປາຍ, ໃຫ້ສົມຄວນແກ່ທຳເບື້ອງປາຍ. ຫາກນິບພານເປັນທຳເບື້ອງປາຍ, ຫາກມັກຜົນນິບພານເປັນທຳເບື້ອງປາຍ, ສິນ ສະມາທິນັ້ນແຫຼະກໍຊື່ວ່າເປັນທຳເບື້ອງຕົ້ນເນາະ. ການທີ່ພະຍາຍາມຊຳລະສິນໃຫ້ບໍລິສຸດ, ຈະເລີນສະມາທິໄປຕາມລຳດັບ ຈົນວິປັດສະນາປັນຍາມັນເກີດຂຶ້ນ ບັນລຸມັກຜົນນິບພານ, ນີ້ແຫຼະເອີ້ນວ່າທຳມານຸທຳມະປະຕິປັດຕິ, ປະຕິບັດທຳເບື້ອງຕົ້ນໃຫ້ສົມຄວນແກ່ທຳເບື້ອງປາຍ. ອັນນີ້ບໍ່ໄດ້ຍາກຫຍັງເນາະ, ສິນ ສະມາທິ ເປັນທຳເບື້ອງຕົ້ນ, ປັນຍາ ມັກຜົນນິບພານເປັນທຳເບື້ອງປາຍ. ມາດາມລິນດາ ວີລະວົງສາ, ໂດຍ ຂອບໃຈເດີພະອາຈານແຊມ, ແຕ່ກີ້ຂ້ານ້ອຍບໍ່ເຄີຍສຶກສາ ກະບໍ່ຮູ້ວ່າຜິດກົດຂອງທຳ, ຂ້ານ້ອຍກະຄິດວ່າພະອາຈານອົງນັ້ນດີ, ເພິ່ນໃສ່ສະເໜ່ຂ້ານ້ອຍເກືອບຕາຍ, ຂ້ານ້ອຍບໍ່ຮູ້ວ່າເປັນມົນດຳ, ຄິດມາລະຈັກແມ່ນເພິ່ນຊົ່ວເອົາແທ້ເອົາວ່າ. ໂອ້ ກະບໍ່ແມ່ນວ່າເພິ່ນຊົ່ວຫຼືດີແບບໃດເນາະ, ເຮົາກະບໍ່ວ່າຕົງນັ້ນເນາະ. ມີແຕ່ວ່າຖ້າຫາກວ່າມີການລ້ຽງຊີບແບບນັ້ນ ກະຄືຜິດສິນຜິດທຳທີ່ພະພຸດທະເຈົ້າບັນຍັດໄວ້ເທົ່ານັ້ນເອງເນາະ, ບໍ່ໄດ້ວ່າຜູ້ນີ້ ໂອ້ຍ ຊົ່ວເອົາແທ້ເອົາວ່າແບບນັ້ນເດີ. ເປັນຜູ້ໃດນີ້? ຕົ້ນຫວາ? ຕົ້ນ ຈັນສຸດາ ຕະກຸນແກ້ວບໍ? ນ້ອມນະມັດສະການພະອາຈານ, ຂໍຮູ້ຊື່ພະອາຈານແດ່ໄດ້ບໍ່? ຫາກະຕິດຕາມເພຈພະອາຈານ, ມັກຟັງພະອາຈານບັນຍາຍທຳ. ອາຈານຊື່ຫຍັງ? ຂໍຮູ້ຊື່ອາຈານໄດ້ບໍ່? ເພິ່ນວ່າ ອາຈານຊື່ອາຈານແຊມ ເຕຊະວະໂຣເນາະ, ເຂົາກໍມາເອີ້ນວ່າອາຈານແຊມ. ກີດໃນຍຸກທີ່ແຊມ ຢູລະນັນກຳລັງດັງສະໄໝນັ້ນເນາະ ແຊມ ຢູລະນັນບໍ ສິນໄຈ ຊ່ວງນັ້ນນະ ພວກຈາລຸນີ ສຸກສະຫວັດ ພວກນັ້ນແຫຼະເນາະ ກຳລັງດັງ. ສົງໄສພໍ່ມັກຊື່ນີ້ ພໍເຫັນແຊມ ຢູລະນັນຄົງຈະຫຼໍ່ດີ ພໍ່ກໍເລີຍມັກ ກໍເລີຍຕັ້ງຊື່ລູກຊາຍວ່າແຊມເນາະ ຊື່ອາຈານແຊມເດີ. ໂຍມແມ່ທອງໄຫຼ ນ້ອມກາບນະມັດສະການພະອາຈານ ຂ້ານ້ອຍຂໍກາບອະນຸໂມທະນາ ສາທຸ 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 ສາທຸນຳເດີ. ຕົ້ນເປດນ້ອຍ ຕົ້ນເປດນ້ອຍ ອະທິບາຍເລື່ອງຈິດໃຫ້ເຂົ້າໃຈແບບເລິກເຊິ່ງແດ່ພະອາຈານ. ອະທິບາຍແບບໃດເນາະ ຈັ່ງຊິເລິກເຊິ່ງບາດນີ້? ຈິດ ແປໄດ້ຫຼາຍຢ່າງ ແປວ່າວິຈິດກໍໄດ້ ແປວ່າຄວາມຄິດກໍໄດ້ ເອີ້ນວ່າຈິດ. ຈິດນີ້ນະ ເປັນທຳມະຊາດທີ່ຮູ້ອາລົມ ທຳມະຊາດທີ່ຮູ້ອາລົມ ຮູ້ຮູບ ຮູ້ສຽງ ຮູ້ກິ່ນ ຮູ້ລົດ ຮູ້ສຳຜັດ ຮູ້ທຳມາລົມ. ສະພາບໃດທີ່ໄປຮູ້ອາລົມ ສະພາບນັ້ນເອີ້ນວ່າຈິດ. ຮູ້ວິເສດໃນອາລົມນັ້ນ ຮູ້ທາງຕາກໍເອີ້ນວ່າຈັກຂຸວິນຍານ. ສະນັ້ນຈິດກັບວິນຍານຈຶ່ງອັນດຽວກັນ ໃຈກໍອັນດຽວກັນ ຫຼືວ່າເພິ່ນເລີຍມັກໃຊ້ຄຳວ່າຈິດ ມະໂນວິນຍານ ອັນດຽວກັນ. ຮູ້ສຽງທາງຫູກໍເອີ້ນວ່າໂສຕະວິນຍານ. ຮູ້ກິ່ນທາງດັງກໍເອີ້ນວ່າຄານະວິນຍານ. ຮູ້ລົດຊາດທາງລີ້ນກໍເອີ້ນວ່າຊິວຫາວິນຍານ. ຮູ້ສຳຜັດທາງກາຍກໍເອີ້ນວ່າກາຍະວິນຍານ. ຮູ້ທຳມາລົມທາງໃຈກໍເອີ້ນວ່າມະໂນວິນຍານ. ນີ້ເອີ້ນວ່າວິນຍານເນາະ. ສະນັ້ນກໍຂໍໃຫ້ຮູ້ວ່າເຮົາຮັບຮູ້ອີ່ຫຍັງຕ່າງໆ ກໍລ້ວນແຕ່ເປັນໜ້າທີ່ຂອງວິນຍານ ມັນເຮັດໜ້າທີ່ຂອງມັນຢູ່ເນາະ. ຂໍໃຫ້ເຂົ້າໃຈແບບນີ້ເດີ. ຮູ້ມັກຜົນນິບພານກະວິນຍານນັ້ນແຫຼະເຮັດໜ້າທີ່ຂອງມັນຢູ່, ຮູ້ອີ່ຫຍັງກະວິນຍານນັ້ນແຫຼະເຮັດໜ້າທີ່ຂອງມັນຢູ່. ແຕ່ຜູ້ໃດຕ້ອງການຈະຮຽນເລື່ອງຈິດໂດຍພິດສະດານ ໃຫ້ມາຮຽນອະພິທຳ. ກຳລັງຈະເປີດສອນ ຫຼັງສົງການນີ້ແຫຼະເນາະ, ຈະມີການເປີດສອນອະພິທຳມັດທະສັງຄະຫະ ຈະອະທິບາຍເລື່ອງຈິດໂດຍລະອຽດ, ອະທິບາຍເລື່ອງທຳມະຊາດທີ່ເກີດໃນຈິດ ບໍ່ວ່າຈະເປັນເວທະນາ ສັນຍາ ສັງຂານ ໂດຍລະອຽດ, ອະທິບາຍເລື່ອງຮູບໂດຍລະອຽດ, ອະທິບາຍເລື່ອງພະນິບພານໂດຍລະອຽດເນາະ, ອະທິບາຍກະບວນການທຳງານຂອງຈິດໂດຍລະອຽດຢູ່ໃນອະພິທຳນັ້ນ. ຊັ້ນອະພິທຳກໍຄືຮຽນເລື່ອງກາຍເລື່ອງໃຈຂອງຕົວເອງ, ບໍ່ໄດ້ມີຮຽນເລື່ອງອື່ນເລີຍເດ້. ຮຽນເລື່ອງກາຍເລື່ອງໃຈຂອງຕົວເອງ, ກາຍໃຈຂອງຕົວເອງແບບໃດ ຂອງຄົນອື່ນແບບນັ້ນເນາະ, ຂອງຄົນອື່ນແບບໃດ ຂອງຕົວເອງແບບນັ້ນ. ຫາກຜູ້ໃດຕ້ອງການຈະສຶກສາເລື່ອງຈິດໂດຍພິດສະດານແທ້ໆນີ້ນະ ໃຫ້ຮຽນອະພິທຳ, ລົງຊື່ໄດ້ເດີ, ລົງຊື່ຮຽນໄດ້. ໂຍມຮັນນີ ຈັນພະວົງວ່າ ຂ້ານ້ອຍຂໍໂອກາດສອບຖາມ ຊິເອົາພະທຳຄຳສອນຂໍ້ໃດໄປໃຫ້ຄົນທີ່ປ່ວຍໄຂ້ໄດ້ຮັບຟັງ? ບາງທີເນາະ ເວລາເຮົາເຫັນຍາດຕິກາວົງສາຂອງເຮົານີ້ປ່ວຍໄຂ້ ເຮົາກໍຢາກໃຫ້ເຂົານີ້ນະ ໄດ້ຟັງທຳເພື່ອໃຫ້ບຳບັດທຸກຂອງເຂົາ. ເຮົາຈະບອກວ່າຕ້ອງເອົາບົດນີ້ ຕ້ອງເອົາບົດນັ້ນໄປໃຫ້ເຂົາຟັງໄດ້ ກະບໍ່ສາມາດເວົ້າໄດ້ໂດຍຕົງເນາະ, ບໍ່ສາມາດເວົ້າໄດ້ໂດຍຕົງ. ອັດທະຍາໄສຂອງບຸກຄົນນີ້ບໍ່ຄືກັນ. ອັດທະຍາໄສຂອງບຸກຄົນມັກຟັງເລື່ອງທານ, ບາງຄົນມັກຟັງເລື່ອງສີນ, ບາງຄົນມັກຟັງເລື່ອງສະມາທິ, ບາງຄົນມັກຟັງເລື່ອງປັນຍາ, ບາງຄົນມັກຟັງເລື່ອງນະລົກ ເລື່ອງສະຫວັນ, ບາງຄົນບໍ່ມັກຟັງເລີຍ. ກໍແລ້ວແຕ່ອັດທະຍາໄສຂອງເຂົາເນາະ ວ່າເຂົາມີອັດທະຍາໄສນ້ອມໄປແບບໃດ. ແຕ່ທັງນີ້ທັງນັ້ນນະນະ ເລື່ອງຂອງການປ່ອຍວາງ, ເລື່ອງຂອງການເຂົ້າໃຈສະພາບທຳທີ່ມັນເກີດຂຶ້ນໃນຂະນະນັ້ນໆນະນະ ກະເປັນສິ່ງທີ່ຄວນນຳໄປແນະນຳເຂົາ ໃຫ້ເຂົາເຂົ້າໃຈຄວາມເປັນຈິງ ເລື່ອງຄວາມບໍ່ທ່ຽງ, ເລື່ອງຄວາມເປັນທຸກ, ເລື່ອງຄວາມເປັນອະນັດຕາ, ເລື່ອງການວຽນວ່າຍຕາຍເກີດ. ພວກນີ້ແຫຼະເນາະ ໜ້າຈະເອົາໄປເວົ້າໃຫ້ເຂົາຟັງທັງໝົດແຫຼະ ຄັນວ່າຫາກເຂົາຍິນດີໃນການຟັງເດ້. ບາງຄົນນີ້ກະບໍ່ຍິນດີໃນການຟັງເອົາເສຍເລີຍແມ່ນບໍ່? ເມື່ອບໍ່ຍິນດີໃນການຟັງກະຍາກແຫຼະເນາະ, ເອົາອີ່ຫຍັງໄປໃຫ້ຟັງກະບໍ່ຢາກຈະຟັງ, ຟັງແລ້ວກະບໍ່ເຂົ້າໃຈ. ບາງຄົນບາງທ່ານນີ້ນະ ເປັນຄົນທີ່ບໍ່ຄ່ອຍທີ່ຈະເຂົ້າໃຈອີ່ຫຍັງງ່າຍໆ, ເປັນຄົນທີ່ເຂົ້າໃຈຊ້າ. ເຮົາຢາກເອົາທຳມະເລິກເຊິ່ງໄປເວົ້າໃຫ້ເຂົາຟັງນີ້ກໍຍາກຄືກັນເນາະ. ຈັ່ງຊັ້ນເພິ່ນເລີຍບໍ່ມີໂຕທີ່ຕາຍໂຕວ່າຕ້ອງເອົາທຳມະແບບນີ້ໄປໃຫ້ຄົນປ່ວຍຟັງ, ບໍ່ມີຕາຍໂຕເດີ້ ບໍ່ມີຕາຍໂຕ. ບໍ່ຄືພະພຸດທະເຈົ້າເດ້ເນາະ, ພະພຸດທະເຈົ້າເພິ່ນຮູ້ອັດທະຍາໄສຂອງບຸກຄົນຜູ້ປ່ວຍຢູ່ນັ້ນ ຜູ້ໃກ້ຕາຍນັ້ນ, ພະອົງກໍເອົາທຳມະທີ່ເໝາະສົມ ອະນຸໂລມຕໍ່ອັດທະຍາໄສຂອງເຂົານັ້ນ ໄປເວົ້າໃຫ້ເຂົາຟັງໂດຍຕົງ. ນີ້ກໍຕ້ອງບອກວ່າເປັນສະເພາະບາງບຸກຄົນເທົ່ານັ້ນເນາະ. ບຸນລອນ ສຸລັດ ນ້ອມນະມັດສະການພະອາຈານ, ຂ້ານ້ອຍຂໍໂອກາດຖາມ, ໄຫວ້ພະສວດມົນຢູ່ເຮືອນ, ນັ່ງສະມາທິຟັງທຳ, ຢາກໂທລະສັບຈະໄດ້ອານິສົງແບບໃດ? ຢາກຫຼືຈາກ? ໜ້າຈະເປັນຈາກເນາະ. ສົມມຸດວ່າໄຫວ້ພະສວດມົນນັ່ງສະມາທິຢູ່ເຮືອນ ແລະກໍຟັງທຳຈາກໂທລະສັບໄດ້ອານິສົງແບບໃດ? ກຸສົນນີ້ເຮັດຢູ່ໃສມັນກໍໄດ້ອານິສົງຄືກັນໝົດນັ້ນແຫຼະ. ເຈົ້ານັ່ງສະມາທິຢູ່ວັດ ໄດ້ອານິສົງແບບໃດ, ນັ່ງສະມາທິຢູ່ເຮືອນກໍໄດ້ອານິສົງແບບນັ້ນ. ເຈົ້າໄຫວ້ພະສາທະຍາຍທຳສວດມົນຢູ່ວັດໄດ້ອານິສົງແບບໃດ, ເຈົ້າໄຫວ້ພະສວດມົນສາທະຍາຍທຳຢູ່ວັດກໍໄດ້ອານິສົງແບບນັ້ນ. ເຈົ້າຟັງທຳຢູ່ວັດໄດ້ອານິສົງແບບໃດ, ເຈົ້າຟັງທຳຢູ່ເຮືອນກໍໄດ້ອານິສົງແບບນັ້ນຄືກັນ. ບາງທີກໍຟັງທາງໂທລະສັບ, ບາງທີກໍຟັງຈາກຄູບາອາຈານໂດຍຕົງ, ຢູ່ບ່ອນໃດກໍຄືໄດ້ອານິສົງຄືກັນເລີຍເນາະ. ຕ່າງແຕ່ວ່າຄັນເຮົາໄດ້ຟັງຈາກເພິ່ນໂດຍຕົງເລີຍນີ້ນະ, ຕໍ່ໜ້າຕໍ່ຕາເລີຍນີ້ນະ, ອາລົມມັນກໍຈະແນວໜຶ່ງເດ້ ເພາະເຮົາໃສ່ໃຈດີກ່ອນ. ແຕ່ຖ້າຫາກວ່ານັ່ງຟັງນີ້ ບາງເທື່ອກໍເຮັດນີ້ໄປ ບາງເທື່ອກໍເຮັດນັ້ນໄປ, ໃຈມັນກໍສົ່ງອອກໄປໃນທາງອື່ນ, ກຸສົນມັນກໍໜ້ອຍລົງຫັ້ນແຫຼະ ເພາະວ່າເຈົ້າສົ່ງໃຈອອກໄປທາງອື່ນ, ເຈົ້າບໍ່ໄດ້ເອົາຈິດຈົດຈ່ອຢູ່ໃນການຟັງນະ. ເມດຕາຄຸນັງ ອະລະຫັງເມດຕາ ແປວ່າຫຍັງຂະນ້ອຍ? ອັນນີ້ຕ້ອງໄປຖາມອາຈານຜູ້ເວົ້າເດີ້. ລອງໄປຖາມອາຈານ ເມດຕາຄຸນັງ ອະລະຫັງເມດຕານີ້ແປວ່າຫຍັງອາຈານ ວ່າຊີ້ເດີ້. ແປໄດ້ຢູ່ ແຕ່ວ່າຄວາມໝາຍມັນບໍ່ມີເນາະ. ຕົ້ນເປດນ້ອຍ ພະພຸດທະເຈົ້າຜູ້ຈຳແນກແຈກແຈງສັ່ງສອນ ຄຳສັ່ງສອນສັດ ເພິ່ນຈຳແນກແບບໃດພະອາຈານ? ຄຳວ່າຈຳແນກແຈກແຈງທຳສັ່ງສອນສັດນີ້ນະ ເພິ່ນຈຳແນກແບບໃດ? ຄຳວ່າຈຳແນກກໍຄື ທຳມະຂໍ້ໃດເໝາະແກ່ຄົນອັດທະຍາໄສແບບໃດ, ເໝາະແກ່ຄົນມີອິນຊີແບບໃດ, ເອົາທຳມະຂໍ້ນັ້ນແບບນັ້ນໄປເທດໃຫ້ຄົນນັ້ນຟັງ. ນີ້ເອີ້ນວ່າຈຳແນກແຈກແຈງທຳສັ່ງສອນສັດ. ພະພຸດທະເຈົ້າບໍ່ໄດ້ສະແດງທຳມົ້ວເດ້. ຄົນມີອັດທະຍາໄສນ້ອມໄປໃນການຟັງແບບໃດ, ຟັງແບບໃດເຂົາຈະເຂົ້າໃຈ, ຟັງແບບໃດເຂົາຈະບັນລຸ, ເຂົາຈະໄດ້ປະໂຫຍດ, ພະອົງສະແດງທຳແບບນັ້ນໃຫ້ເຂົາຟັງ. ຢ່າງເຊັ່ນວ່າ ຊະດິນສາມພີ່ນ້ອງ, ຊະດິນສາມພີ່ນ້ອງນີ້ນະ ອັດທະຍາໄສເຂົານ້ອມໄປໃນການບູຊາໄຟ ກ່ຽວກັບຄວາມຮ້ອນຢູ່. ເວລາພະພຸດທະເຈົ້າໄປໂຜດຊະດິນສາມພີ່ນ້ອງ, ພະພຸດທະເຈົ້າເອົາຫຍັງໄປ? ອະທິດຕະປະລິຍາຍະສູດ, ພະສູດເວົ້າເລື່ອງກ່ຽວກັບຄວາມຮ້ອນ ເຂົ້າກັບອັດທະຍາໄສເຂົາ, ບັນລຸເປັນພະອະລະຫັນໝົດ. ນີ້ ອັນນີ້ເອີ້ນວ່າ ຈຳແນກແຈກແຈງທຳສັ່ງສອນສັດໃຫ້ຖືກຕ້ອງຕົງກັບອັດທະຍາໄສ, ຕົງກັບອິນຊີຂອງເຂົາ. ນີ້ເອີ້ນວ່າຈຳແນກແຈກແຈງທຳສັ່ງສອນສັດ. ສັດບາງປະເພດເວົ້າເລື່ອງທານ, ສັດບາງປະເພດເວົ້າເລື່ອງສິນ, ສັດບາງປະເພດເວົ້າເລື່ອງພາວະນາ, ສັດບາງປະເພດກໍເວົ້າເລື່ອງນະລົກ, ສັດບາງປະເພດເວົ້າເລື່ອງສະຫວັນ, ແລ້ວແຕ່ເນາະ. ສຸລິນທອນ ມະນີວົງ ກາບ ຂ້ານ້ອຍຂໍໂອກາດຖາມພະອາຈານ ເຮັດແນວໃດຄົນບໍ່ມີສັດທາໃຫ້ເຂົາມີສັດທາຂ້ານ້ອຍ? ໂອ້ຍ ອັນນີ້ຍາກເດີ້ ຍາກເດີ້ ເຮັດຄົນບໍ່ມີສັດທາໃຫ້ມີສັດທານີ້ຍາກຫຼາຍ ບໍ່ແມ່ນຍາກທຳມະດາ ຍາກຫຼາຍເລີຍແຫຼະເນາະ. ຢ່າວ່າແຕ່ເຮົາເດີ້ ພະສາລີບຸດເດ້ ແມ່ຂອງຕົວເອງບໍ່ມີສັດທາເລີຍ ແມ່ຂອງຕົວເອງນີ້ນະ. ອ້າຍນ້ອງນຳກັນເຈັດຄົນ ໄປດຶງອອກມາບວດ ບັນລຸເປັນພະອະລະຫັນໝົດ. ອ້າຍນ້ອງຕົວເອງຮ່ວມກັນເຈັດຄົນນີ້ນະ. ພະສາລີບຸດໃດ໋ ພະສາລີບຸດເປັນຜູ້ເລີດດ້ານປັນຍາ ມີປັນຍາຫຼາຍທີ່ສຸດລອງຈາກພະພຸດທະເຈົ້າ. ຢາກໃຫ້ແມ່ມີສັດທາ ເຮັດບໍ່ໄດ້ ແມ່ບໍ່ມີສັດທາ. ແຕ່ວ່ານ້ອງຕົວເອງນີ້ນະ ຫົກຄົນເອົາມາບວດ ບັນລຸເປັນພະອະລະຫັນໝົດເຈັດກັບຕົວເອງ. ຢູ່ໃນສາສະໜາພຸດນີ້ 44 ປີ ມື້ສຸດທ້າຍຈະຕາຍຈຶ່ງຄ່ອຍໄປໂຜດແມ່ໃຫ້ແມ່ມີສັດທາໄດ້. ຊັ້ນບໍ່ແມ່ນເລື່ອງງ່າຍເລີຍເນາະ. ເປັນຫຍັງແມ່ເພິ່ນຈຶ່ງມີສັດທາ? ຟັງທຳ. ອາຫານຂອງສັດທາຄືການຟັງທຳ. ພະພຸດທະເຈົ້າເລີຍບອກວ່າ ສັດທານີ້ເຮົາກ່າວວ່າມີອາຫານ ມີທີ່ມາ ມີທາງມາເດີ. ເຮົາບໍ່ກ່າວວ່າບໍ່ມີໃດ໋. ແມ່ນຫຍັງເປັນທີ່ມາ ເປັນທາງມາ ເປັນອາຫານຂອງສັດທາ? ການຟັງທຳເດີ ເພິ່ນວ່າ. ການຟັງທຳນັ້ນແຫຼະເປັນບໍ່ເກີດຂຶ້ນຂອງສັດທາ. ແມ້ແຕ່ການຟັງທຳເຮົາກໍກ່າວວ່າມີອາຫານ ບໍ່ກ່າວວ່າບໍ່ມີ. ແມ່ນຫຍັງລະເປັນອາຫານຂອງການຟັງທຳ? ການຄົບສັດບຸລຸດ. ການຄົບສັດບຸລຸດທີ່ບໍລິບູນຈະເຮັດການຟັງທຳໃຫ້ບໍລິບູນ. ການຟັງທຳທີ່ບໍລິບູນຈະເຮັດຄວາມເປັນຜູ້ມີສັດທາໃຫ້ບໍລິບູນ. ຕອນທີ່ພະສຳມາສຳພຸດທະເຈົ້າໄປໂຜດອົງຄຸລິມານ, ອົງຄຸລິມານບໍ່ໄດ້ມີສັດທາດອກ, ຢາກຂ້າຄົນຢູ່ຕະຫຼອດເລີຍ ອົງຄຸລິມານນີ້ນະ, ເຂັ່ນຂ້າຄົນຢູ່ເປັນພັນໆ ແມ່ນບໍ່? ສຸດທ້າຍ ມື້ສຸດທ້າຍ ພະພຸດທະເຈົ້າອອກເດີນທາງໄປຫາລາວ, ຍ່າງກາຍບ່ອນຢູ່ລາວໄປ, ລາວກໍໄລ່ຂ້າພະພຸດທະເຈົ້າ ສິ້ນໄລຍະທາງ 3 ໂຍດ 40 ກວ່າກິໂລ. ລາວເອີ້ນໃສ່ພະພຸດທະເຈົ້າວ່າ ສະມະນະ ຢຸດກ່ອນ, ສະມະນະ ຢຸດກ່ອນ. ພະພຸດທະເຈົ້າບອກວ່າ ເຮົາຢຸດແລ້ວ ເຈົ້າຍັງບໍ່ຢຸດ. ສຸດທ້າຍເອົາດາບໄປຖິ້ມ, ເອົາທະນູໄປຖິ້ມ, ຍອມເປັນສາວົກ ຂໍບວດໃນພຸດທະສາສະໜາ. ມີສັດທາບໍ່ລະ? ຍອມເປັນສາວົກ ຂໍບວດໃນສາສະໜາ. ມີສັດທາ. ຍ້ອນຫຍັງ? ຍ້ອນການຟັງທຳ. ເພາະສະນັ້ນ ຢາກເຮັດຄົນບໍ່ມີສັດທາໃຫ້ມີສັດທາ ຕ້ອງເຮັດໃຫ້ເຂົາໄດ້ຟັງທຳ. ເຮັດຈັ່ງໃດເຂົາຈະໄດ້ຟັງທຳ? ຕ້ອງຫາເຂົາ, ເຮັດໃຫ້ເຂົາໄດ້ເຂົ້າຫາສັດບຸລຸດ, ໄດ້ຄົບສັດບຸລຸດເນາະ. ຝັ່ງໄທຜູ້ຍິງຈັบบາດພະໄມ່ໄດ້ເລີຍເຈົ້າຄ່ະ. ອັນນີ້ກໍຢູ່ທີ່ການສອນຂອງຄູບາອາຈານໃນສະຖານທີ່ນັ້ນໆເນາະໂຍມເນາະ. ເຮົາຈະເອົາສະຖານທີ່ນັ້ນ ເອົາຄູບາອາຈານທ່ານນັ້ນເປັນບັນທັດຖານຂອງສາສະໜາໄມ່ໄດ້ນະ ເພາະວ່າພະພຸດທະເຈົ້າໄມ່ເຄີຍຫ້າມເນາະ. ຂ້ານ້ອຍຂໍຖາມແດ່ ອານິສົງຂອງການຖວາຍບາດພະມີຫຍັງແດ່? ການຖວາຍພະຄືການຖວາຍທານນັ້ນແຫຼະເນາະ. ຜູ້ໃຫ້ຍ່ອມເປັນທີ່ຮັກ, ສັດບຸລຸດຍ່ອມຄົບຫາ, ຊື່ສຽງກິດຕິຍົດຂອງເຂົາຍ່ອມຟຸ້ງຂະຈອນໄປ, ບໍ່ຫ່າງເຫີນຈາກທຳຂອງຄະລືຫັດ ແລ້ວກະຕາຍໄປແລ້ວຈະເຂົ້າເຖິງສຸຄະຕິໂລກສະຫວັນ. ຜູ້ໃດກໍຕາມໄດ້ໃຫ້ຜ້າ ໄດ້ໃຫ້ບາດເອົາໄວ້ນີ້ນະ ມີໂອກາດຕອນບັນລຸ ມີໂອກາດທີ່ຈະໄດ້ບວດແບບເອຫິພິກຂຸອຸປະສຳປະທາ ຈັ່ງຊີ້ເປັນຕົ້ນນັ້ນແຫຼະເນາະ. ບາງຄົນເພິ່ນກໍອາດຈະອະທິບາຍຕື່ມໄດ້ວ່າ ໃຫ້ບາດນີ້ນະ ຈະບໍ່ອຶດຢູ່ບໍ່ອຶດກິນ ກໍແລ້ວແຕ່ ເພາະວ່າທານນີ້ມັນສົ່ງຜົນໃຫ້ມີໂພຄະສົມບັດຢູ່ແລ້ວເນາະ. ທັນຍະລັດ ຂັນບັນຈົງ ມັກສີ່ຜົນສີ່ແມ່ນຫຍັງຂະນ້ອຍ? ມັກສີ່ຜົນສີ່ແມ່ນຫຍັງ? ມັກສີ່ຜົນສີ່ເປັນຊື່ຂອງພະອະລິຍະບຸກຄົນ, ເປັນຊື່ຂອງພະອະລິຍະບຸກຄົນຜູ້ລະກິເລດ. ມັກສີ່ເປັນຜູ້ກຳລັງລະກິເລດ, ຜົນສີ່ເປັນຜູ້ທີ່ລະກິເລດແລ້ວເນາະ. ມັກຜົນຈຶ່ງເປັນຊື່ຂອງພະອະລິຍະເຈົ້າ. ພະອະລິຍະເຈົ້າສີ່ຄູ່ ແປດບຸກຄົນນັ້ນແຫຼະ ເອີ້ນວ່າມັກສີ່ຜົນສີ່ເນາະ. ແຕ່ແມ່ນຫຍັງລະເປັນມັກອະ? ອ້າວ ກະສຳມາທິດຖິເປັນຕົ້ນນັ້ນແຫຼະ. ເກີດຂຶ້ນນຳໃຜກໍເກີດຂຶ້ນກັບບຸກຄົນ, ເກີດຂຶ້ນກັບບຸກຄົນໃດກໍເອີ້ນບຸກຄົນນັ້ນວ່າພະອະລິຍະ. ຄັນບໍ່ເຂົ້າໃຈກໍຖາມເຂົ້າມາໃໝ່ເດີ, ຕອບສັ້ນໆແບບນີ້ເດີ. ກະລາບນະມັດສະການພະອາຈານ, ຂໍ ສືບຖາມ ເພິ່ນຈະສອບຖາມ ແຕ່ເພິ່ນຈະສືບຖາມ. ຂໍສອບຖາມອາຈານເລື່ອງສູດສັກອະນິດຈາທາດ ມັນດີຫຍັງ ແລ້ວເຮົາຄວນເຮັດຕິດຕໍ່ກັນຈັກປີຂ້ານ້ອຍ? ສວດສັກອະນິດຈາທາດມັນດີຫຍັງ? ດີໃຈ. ຄວາມຈິງສວດສັກອະນິດຈານະ ເຮົາຮູ້ຄວາມໝາຍຂອງມັນແລ້ວມັນຈະດີ. ມື້ວານອາດຕະມາໄດ້ເທດໄປແລ້ວ ເທດໃນງານສົບຂອງທ່ານອາຈານດອກດິນ. ອາດຕະມາກໍເທດຢູ່ປາກລາຍໄປເລື່ອງຂອງສັກອະນິດຈາ. ໃຫ້ໂຍມທີ່ຖາມມານີ້ໄປຟັງຄລິບມື້ວານນີ້ເດີ ຕອນເທດຕອນທ່ຽງເນາະ ໄປຟັງຄລິບມື້ວານນີ້ ວັນທີ 9 ຕອນທ່ຽງ ອາດຈະເທດຢູ່ທີ່ວັດປາກລາຍ ແລ້ວຈະເຂົ້າໃຈແຈ່ມແຈ້ງຂຶ້ນ ວ່າຄວາມໝາຍຂອງບົດສັກອະນິດຈາມັນຄືຫຍັງ. ຄັນເຮົາໄດ້ຮູ້ຄວາມໝາຍຂອງບົດສັກອະນິດຈາແລ້ວ ເຮົາຈະຮູ້ວ່າ ໂອ້ ຄຳອັນທີ່ໄປສວດສັກອະນິດຈາ ຄວາມໝາຍມັນຄືໃຫ້ເຮົາມາເບິ່ງວ່າສັງຂານທັງຫຼາຍທັງປວງບໍ່ທ່ຽງ ເປັນທຸກ ເປັນອະນັດຕາ ເປັນນີ້ຊື່ໆ ມັນບໍ່ໄດ້ແມ່ນມີຄວາມໝາຍອີ່ຫຍັງຢ່າງອື່ນເລີຍ. ທີ່ພາກັນໄປສວດທາດນັ້ນ ກໍເພື່ອຢາກໃຫ້ໄປຊີ້ເຫັນວ່າ ເຮົາຕາຍໄປແລ້ວ ເຮົາກໍເປັນເຫຼືອແຕ່ກະດູກແບບນີ້ແຫຼະ ມັນບໍ່ທ່ຽງດອກ ຈັ່ງຊີ້ເປັນຕົ້ນຊື່ໆດອກເນາະ. ຫຼັງຈາກນັ້ນເດລະ ຫຼັງຈາກນັ້ນເຮົາກໍໄດ້ຖວາຍທານແກ່ຄູບາອາຈານ ໄດ້ອຸທິດສ່ວນກຸສົນໃຫ້ພໍ່ແມ່ພີ່ນ້ອງປ້ອງປາຍເຮົາຫັ້ນ ອັນນັ້ນເອີ້ນວ່າເປັນປະໂຫຍດຂອງມັນ. ຕ້ອງເຮັດຕິດຕໍ່ກັນຈັກປີລະ? ເຮັດຊຸມື້ແຮ່ງດີ. ບໍ່ຈຳເປັນຕ້ອງເວົ້າປີດອກ ຄັນເຮັດບຸນອຸທິດໃຫ້ພໍ່ແມ່ນີ້ນະ ເຮັດຕະຫຼອດແຮ່ງດີເນາະ. ຄັນຊັ້ນເດີ ເຮົາກໍຢ່າໄປເອົາການສັກອະນິດຈານີ້ເປັນສາລະສຳຄັນຂຶ້ນເກີນໄປເນາະ. ເຮັດກໍໄດ້ ບໍ່ເຮັດກໍໄດ້. ດີບໍ່ລະເຮັດນັ້ນ? ດີຫັ້ນແຫຼະ ເພາະວ່າສັກອະນິດຈານັ້ນກໍຄືການເວົ້າທຳມະເລື່ອງຂອງອະນິດຈາໃຫ້ຟັງ. ຢ່າງເຊັ່ນ ເພິ່ນບອກວ່າ ອະນິດຈາ ວະຕະ ສັງຂາລາ ອຸປາທະວາຍະທຳມິໂນ ອຸປະຊິດຕະວາ ນິລຸດຊັນຕິ ເຕສັງ ວຸປະສະໂມ ສຸໂຂ. ເພິ່ນສອນເຮົາຜູ້ຍັງມີຊີວິດຢູ່ນີ້ວ່າ ສັງຂານທັງຫຼາຍທັງປວງບໍ່ທ່ຽງໜໍ ມີຄວາມເກີດຂຶ້ນແລ້ວເສື່ອມໄປເປັນທຳມະດາ ເກີດຂຶ້ນແລ້ວກໍດັບໄປ. ການເຂົ້າໄປລະງັບສັງຂານເສຍໄດ້ເປັນສຸກຢ່າງຍິ່ງ. ເນຍ ເພິ່ນເທດໃຫ້ເຮົາຟັງນີ້ນະ ສາທະຍາຍໃຫ້ເຮົາຟັງ ແຕ່ເຮົາບໍ່ເຂົ້າໃຈ ເພາະມັນເປັນພາສາບາລີ ແລະ ບໍ່ມີການແປ. ເຮົາກໍເລີຍເຂົ້າໃຈວ່າ ເອົາຄຳນີ້ແຫຼະໄປສວດສັກອະນິດຈາທາດ ແລ້ວຈະມີບຸນ ພໍ່ແມ່ຈະພົ້ນທຸກ. ອັນນີ້ເປັນຄວາມຄິດຂອງເຮົາເອງເດ້ ມັນບໍ່ໄດ້ແມ່ນຄວາມຈິງເດ້ເນາະ. ແຕ່ວ່າການຟັງນີ້ເປັນບຸນບໍ່? ເປັນບຸນແລ້ວ. ໄດ້ກາບໄຫວ້ຄູບາອາຈານເປັນບຸນບໍ່? ເປັນບຸນແລ້ວ. ໄດ້ຖວາຍນ້ຳຖວາຍເຂົ້າແກ່ຄູບາອາຈານເປັນບຸນບໍ່? ເປັນບຸນແລ້ວ. ເມື່ອເປັນບຸນແລ້ວ ອຸທິດໃຫ້ພໍ່ແມ່ຜູ້ຕາຍໄດ້ບໍ່? ໄດ້. ຄວນເຮັດບໍ່? ຄວນເຮັດ. ຄວນເຮັດດຸສ່ຳໃດ? ຈັກປີ? ຄວນເຮັດຊຸມື້ພຸ້ນແຫຼະ ແຮ່ງດີ ຄັນເຮັດໄດ້ຫັ້ນນະເນາະ. ບໍ່ແມ່ນປີໜຶ່ງເຮັດເທື່ອໜຶ່ງດອກ ເຮັດໄດ້ເທົ່າໃດແຮ່ງດີ. ແຕ່ຖ້າບໍ່ເຮັດເດ້ອາຈານ ອຸທິດສ່ວນກຸສົນໃຫ້ເພິ່ນເລີຍໄດ້ບໍ່? ໄປຕັກບາດຢາດນ້ຳແລ້ວອຸທິດສ່ວນກຸສົນໃຫ້ເພິ່ນເລີຍໄດ້ບໍ່? ໄດ້ຄືກັນ ບໍ່ໄດ້ຜິດຫຍັງດອກ. ຟັງພະອາຈານທຸກຄືນເລີຍ ເພາະໄດ້ຟັງແລ້ວຮູ້ສຶກສະບາຍໃຈຂ້ານ້ອຍ. ສາທຸເດີ. ໂອ້ ມື້ນີ້ເລີ່ມເຈັບຕາລະ ເພັ່ງໂທລະສັບ ເພັ່ງກ້ອງເກີນ ເລີ່ມເຈັບຕາລະ. ໜ້າຈະພໍສົມຄວນກ່ອນເນາະ ເພາະວ່າມື້ອື່ນກໍມີກິດອີກທີ່ຕ້ອງໄດ້ໄປ ໄດ້ລົງສະຫວັນນະເຂດ. ຍາດໂຍມນິມົນໃຫ້ໄປເທດຢູ່ສະຫວັນນະເຂດ. ຍາດຕິທຳທາງສະຫວັນນະເຂດ ຄັນມີໂອກາດມີເວລາກະໄປຮ່ວມຟັງທຳເດີ ຢູ່ສະຫວັນນະເຂດເດີ ມື້ອື່ນຕອນແລງເດີ. ແລ້ວກໍຄຳຖາມໃດທີ່ຕອບໄປແລ້ວຍັງບໍ່ແຈ່ມແຈ້ງ ຍັງບໍ່ຊັດເຈນ ກະສາມາດຄອມເມັນເຂົ້າມາໃໝ່ໄດ້ ຫຼືຈະສົ່ງເຂົ້າໄປໃນກ່ອງຂໍ້ຄວາມຂອງວັດປ່ານາຄາມ. ແອດມິນເພິ່ນກໍຈະໄປເອົາຄຳຖາມມາໃຫ້ ອາຈານກໍຈະເອົາມາຕອບໃຫ້ມື້ຕໍ່ໆໄປທີ່ມີໂອກາດ. ຄຳຖາມໃດທີ່ຍັງບໍ່ໄດ້ຕອບ ກະຂໍຍົກຍອດໄປເປັນມື້ໃໝ່ ແຕ່ຍັງບໍ່ຮູ້ວ່າມື້ໃດເນາະ ກວ່າຈະມີເວລາພຸ້ນແຫຼະ. ຫາກອາດຕະມາໄດ້ໃຊ້ຄຳເວົ້າຄຳວ່າໃດ ໄປກະທົບກະທົ່ງຈິດໃຈຂອງທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດມາໃນສະຖານທີ່ນີ້ເລີຍເນາະ. ບຸນກຸສົນໃດທີ່ທຸກຄົນທຸກທ່ານໄດ້ຈະເລີນໄວ້ດີແລ້ວ ອາດຕະມາພາບກໍຂໍອະນຸໂມທະນາບຸນເຫຼົ່ານັ້ນນຳ. ອາດຕະມາພາບເອງໄດ້ເຮັດບຸນກຸສົນອັນໃດຕັ້ງແຕ່ອະດີດຈົນເຖິງປັດຈຸບັນ ກໍຂໍອຸທິດສ່ວນກຸສົນນີ້ ແບ່ງບຸນນີ້ໃຫ້ກັບທ່ານທັງຫຼາຍ ຈົ່ງມີສ່ວນຮ່ວມໃນບຸນນີ້. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນນີ້. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ບຸນນີ້ຈົ່ງເປັນປັດໄຈໃຫ້ເຮົາທຸກຄົນທຸກທ່ານຈົ່ງໄດ້ບັນລຸເຖິງມັກຜົນນິບພານໃນອະນາຄົດຕະການອັນໃກ້ນີ້ໂດຍທົ່ວກັນທຸກທ່ານທຸກຄົນເທີນ.